ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܚܝܠܢ ܡܪܢ ܘܐܠܗܢ ܠܡܚܝܠܘܬܢ ܩܕ ܫܡܫܚ ܠܪ̈ܙܐ ܩܕܝܫ̈ܐ ܕܦܝܫܠܗܘܢ ܝܗܒܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ، ܒܪ̈ܚܡܐ ܕܒܪܘܢܘܟ ܡܘܚܒܐ ܡܪܐ ܕܟܠ ܠܥܠܡܝܢ. ܐܡܝܢ. ܡܪܝܐ ܠܐܪܥܐ ܒܡܠܝܘܬܗ، ܬܒܝܠ ܘܡܚܕܕ ܒܥܡܪ̈ܢܗ، ܒܝܡܐ ܡܘܬܒ ܠܗ ܫܬܐܣܗ، ܢܗܪ̈ܘܬܐ ܚܘܬܬܐ ܠܗ. ܦܣܥܝ ܩܡ ܦܣܥܝ. ܒܐܝܕܬܐ ܕܫܪܪܐ، ܗܘܚ ܚܫܝܚ̈ܐ ܠܩܒܘܠܐ ܠܓܠܝܢܐ ܕܒܪܘܢܘܟ ܡܘܚܒܐ ܕܡܢ ܫܡܝܐ. ܬܡܐ ܡܘܕܚ ܘܫܒܚܚ ܠܘܟ ܠܫܠܝܬܐ، ܒܝܬܘܟ ܣܘܩܠܬܐ ܡܠܝܬܐ ܟܠ ܥܘܕܪܢܐ ܟܠ ܛܘܒܐ. ܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܥܠܡܝܢ. ܐܡܝܢ. ܠܟ ܡܪܐ ܕܟܠ ܡܘܕܝܢ، ܠܟ ܝܫܘܥ ܡܫܝܚܐ ܡܫܟܢܢ، ܕܐܢܬ ܗܘ ܢܚܡܢܐ ܕܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܨܦܝܝ ܠܡܘܕܘܝܐ ܠܡܪܐ، ܠܙܡܪܐ ܠܫܡܘܟ ܡܪܝܡܐ. ܠܟ ܡܪܐ ܕܟܠ ܡܘܕܝܢ، ܠܟ ܝܫܘܥ ܡܫܝܚܐ ܡܫܟܢܢ، ܕܐܢܬ ܗܘ ܢܚܡܢܐ ܕܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܫܘܒܚܐ ܠܒܒܐ ܠܒܪܘܢܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܠܟ ܡܪܐ ܕܟܠ ܡܘܕܝܢ، ܠܟ ܝܫܘܥ ܡܫܝܚܐ ܡܫܟܢܢ، ܕܐܢܬ ܗܘ ܢܚܡܢܐ ܕܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܨܠܚ ܫܠܡܐ ܥܡܢ. ܐܢܬ ܝܘܬ ܡܪܢ ܫܪܝܪܐܝܬ ܢܚܡܢܐ ܕܦܓܪܢ، ܐܢܬ ܝܘܬ ܦܪܘܩܐ ܕܛܒܐ ܕܓܢܬܢ ܘܢܛܪܢܐ ܐܡܝܢܐ ܕܚܝܢ، ܠܟ ܡܪ ܚܝܒܐ ܝܘܚ. ܡܘܕܚ ܘܣܓܕܚ ܘܫܒܚܚ ܠܘܟ ܟܠ ܥܕܢܐ ܡܪܐ ܕܟܠ ܥܠܡܝܢ. ܐܡܝܢ. ܡܪܡܘܢ ܩܠܘܟܘܢ، ܫܒܚܘܢ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܢ. ܫܘܒܚܐ ܠܒܒܐ ܠܒܪܘܢܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܢ. ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܢ. ܨܠܚ ܫܠܡܐ ܥܡܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܐ ܡܝܘܬܐ، ܕܟܐ ܐܡܪܬ ܩܕܝܫܐ ܘܒܝܟܝ ܒܣܡܐ ܠܗ ܨܒܝܢܘܟ. ܦܪܦܘܠܐ ܝܘܚ ܕܘܪ ܡܪܢ ܘܫܒܘܩ ܠܢ ܘܪܚܡ ܥܠܢ ܐܝܟ ܕܐܝܬ ܠܘܟ ܥܐܕܬ ܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܒܗܪܢ ܠܗܘܢ ܡܪܢ ܘܐܠܗܢ ܙܘܥܐ ܕܚܘܫܒܢ ܩܕ ܡܨܝܬܚ ܘܦܪܡܚ ܠܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠ ܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܩܕ ܛܦܚ ܡܢܗ ܝܘܬܪܢܐ، ܚܘܒܐ، ܣܒܪܐ ܘܦܘܪܩܢܐ، ܕܚܫܚ ܠܓܢܐ ܘܠܦܓܪܐ، ܘܙܡܪܚ ܠܘܟ ܫܘܒܚܐ ܐܡܝܢܐ ܕܠܐ ܫܠܝܬܐ، ܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܓܪܬܐ ܕܦܘܠܘܣ ܫܠܝܚܐ ܠܒܢܘ̈ܬܐ ܕܐܦܣܝ̈ܐ. ܐܚܘܢܘ̈ܬܝ، ܒܪܟ ܡܪܝ. ܡܫܝܚܐ ܡܠܟ ܒܝܘܠܦܢܘܟ ܩܕܝܫܐ ܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܫܡܥܝ ܐܠܘܟ. ܐܝܢܐ ܐܗܐ ܒܐܡܪܐ ܝܘܢ ܘܒܣܗܕܐ ܝܘܢ ܒܡܪܝܐ، ܡܐܕܝܐ ܠܐ ܗܘܝܬܘܢ ܒܚܕܪܐ ܐܝܟ ܥܡ̈ܡܐ ܐܚܪ̈ܢܐ، ܒܚܕܪܐ ܝܢܐ ܒܣܪܝܩܘܬܐ ܕܪܥܝܢܝܗܝ، ܚܫܟܢ̈ܐ ܝܢܐ ܒܡܕܥܝܗܝ، ܘܢܘܟܪ̈ܝܐ ܝܢܐ ܡܢ ܚܝ̈ܐ ܕܐܠܗܐ، ܒܗܝ ܕܠܝܬ ܒܝܗ ܝܕܥܬܐ ܘܕܩܫܝܘܬܐ ܕܠܒܝܗܝ. ܐܢܝ ܕܩܛܝܥܐ ܝܢܐ ܡܢ ܪܥܫܬܐ، ܣܘܦܐ ܠܗܘܢ ܓܢܝܗܝ ܒܚܙܘܬܐ، ܘܦܘܠܚܢܐ ܕܟܠܗ ܛܢܒܘܬܐ ܒܝܥܢܘܬܐ. ܐܝܢܐ ܐܚܬܘܢ ܗܕܟܐ ܠܐ ܝܠܦ ܠܘܟܘܢ ܠܡܫܝܚܐ، ܐܢ ܒܬܪܝܨܘܬܐ ܩܡ ܫܡܥܝܬܘܢ ܠܗ، ܘܒܝܗ ܦܝܫ ܠܘܟܘܢ ܡܘܠܦܐ، ܐܝܟ ܕܝܠܗ ܩܘܫܬܐ ܝܫܘܥ، ܕܡܢܝܚܝܬܘܢ ܡܢܘܟܘܢ، ܐܝܟ ܚܕܪܘܟܘܢ ܩܕܡܝܐ، ܠܒܪܢܫܐ ܥܬܝܩܐ ܕܒܚܕܪܐ ܝܠܗ ܒܪܓܝܓܬܐ ܕܚܠܛܢܝܘܬܐ، ܦܝܫܝܬܘܢ ܚܘܕܬܐ ܒܪܘܚܐ ܕܬܚܡܢܝܬܘܟܘܢ، ܘܕܠܒܫܝܬܘܢ ܒܪܢܫܐ ܚܕܬܐ، ܗܘ ܕܒܐܠܗܐ ܦܝܫ ܠܗ ܒܪܝܐ ܒܙܕܝܩܘܬܐ ܘܩܕܝܫܘܬܐ ܕܫܪܪܐ. ܘܕܐܗܐ ܡܢܝܚܘܢ ܡܢܘܟܘܢ ܕܓܠܘܬܐ. ܘܗܡܙܡܘܢ ܩܘܫܬܐ ܕܐܢܫܐ ܥܡ ܫܒܒ̈ܐ، ܒܗܝ ܕܗܕܡ̈ܐ ܕܚܕ ܕܗܘ ܐܚܪܢܐ ܝܘܚ. ܩܪܘܒܘܢ ܘܠܐ ܚܛܝܬܘܢ، ܘܫܡܫܐ ܥܠ ܟܪܒܘܟܘܢ ܠܐ ܓܢܐ، ܘܠܐ ܝܗܒܝܬܘܢ ܕܘܟܬܐ ܠܐܟܠܩܪܨܐ، ܕܗܘ ܕܓܢܘܒܐ ܐܕܝܐ ܠܐ ܓܢܒ، ܐܠܐ ܚܠܦ ܗܕܐ ܫܪܫܐ، ܩܕ ܦܠܚ ܒܥܒܕܬ̈ܐ ܘܛܒܬ̈ܐ، ܕܗܘܐ ܠܗ ܠܝܗܒܐ ܠܗܘ ܕܝܠܗ ܣܢܝܩܐ. ܗܡܙܡܢ ܣܪܝܬܐ ܡܢ ܦܘܡܘܟܘܢ ܠܐ ܦܠܛܐ، ܐܠܐ ܗܝ ܕܝܠܗ ܫܦܝܪܬܐ ܐܝܟ ܠܒܢܝܐ ܕܣܢܝܩܘܬܐ ܗܘܝܐ، ܕܝܗܒܐ ܛܝܒܘܬܐ ܠܐܢܝ ܕܫܡܥܝ. ܘܠܐ ܡܦܫܡܝܬܘܢ ܠܪܘܚܐ ܩܕܝܫܐ ܕܐܠܗܐ، ܦܝܫ ܠܘܟܘܢ ܡܚܝܐ ܚܬܡܐ ܒܝܗ ܠܝܘܡܐ ܕܦܘܩܕܢܐ. ܟܠ ܡܪܝܪܘܬܐ، ܟܪܒܐ، ܘܪܘܓܙܐ، ܘܪܘܦܐ، ܘܓܘܕܦܐ ܦܐܫ ܫܩܝܠܐ ܡܢܘܟܘܢ، ܥܡ ܟܠܗ ܒܝܫܘܬܐ. ܗܘܝܬܘܢ ܒܣܝܡ̈ܐ ܚܕ ܠܓܒ ܕܗܘ ܐܚܪܢܐ، ܘܡܪܚܡܢ̈ܐ، ܫܒܩܐ ܚܕ ܠܗܘ ܐܚܪܢܐ، ܕܐܟܝ ܕܐܠܗܐ ܡܫܝܚܐ ܫܒܩ ܠܗ ܐܠܢ. ܗܘܝܬܘܢ ܗܕܟܐ ܕܘܡܝܐ ܠܐܠܗܐ ܐܝܟ ܒܢܘܢ̈ܐ ܡܘܚܒ̈ܐ. ܘܚܕܘܪܘܢ ܒܚܘܒܐ، ܐܝܟ ܕܐܦ ܡܫܝܚܐ ܡܘܚܒܐ ܝܠܗ، ܣܘܦܐ ܠܗ ܓܢܗ ܡܢ ܓܒܢ، ܢܕܪܐ ܘܕܒܚܐ ܠܐܠܗܐ ܪܝܚܐ ܒܣܝܡܐ. ܐܝܢܐ ܙܢܝܘܬܐ ܘܟܠ ܛܢܒܘܬܐ ܘܥܠܘܝܘܬܐ، ܐܦ ܠܐ ܩܪܝܐ ܦܝܫܐ ܩܪܝܬܐ ܓܘܘܟܘܢ، ܐܝܟ ܕܚܫܚܐ ܠܩܕܝܫ̈ܐ، ܘܠܐ ܓܪܝܣܘܬܐ، ܘܠܐ ܗܡܙܡܢ̈ܐ ܕܨܚܠܘܬܐ، ܐܘ ܕܓܚܟܐ، ܐܢܝ ܕܠܐ ܝܢܐ ܒܠܚܡܐ، ܐܠܐ ܚܠܦ ܐܢܝ ܬܘܕܝܬܐ. ܐܝܢܐ ܚܙܝܡܘܢ ܒܙܗܝܪܘܬܐ ܕܐܟܝ ܕܚܕܪܝܬܘܢ، ܠܐ ܐܝܟ ܣܟܠ̈ܐ، ܐܠܐ ܐܝܟ ܚܟܝܡ̈ܐ، ܒܙܒܢܐ ܦܓܪܐ، ܒܗܝ ܕܝܘܡܢ̈ܐ ܒܝܫ̈ܐ ܝܢܐ. ܒܘܬ ܐܗܐ ܠܐ ܗܘܝܬܘܢ ܚܣܝܪ ܗܘܢܐ، ܐܠܐ ܦܪܡܝܘܢ ܡܘܕܝ ܝܠܗ ܨܒܝܢܐ ܕܡܪܝܐ. ܘܠܐ ܗܘܝܬܘܢ ܒܪܘܝܐ ܒܚܡܪܐ، ܒܝܗ ܐܝܬ ܥܣܝܬܘܬܐ، ܐܠܐ ܦܘܫܘܢ ܡܠܝܐ ܡܢ ܪܘܚܐ، ܘܗܡܙܡܘܢ ܥܡ ܓܢܘܟܘܢ ܒܙܘܡܪ̈ܐ ܘܬܫܒܘܚܝܬ̈ܐ ܘܙܘܡܪ̈ܐ ܕܪ̈ܘܚܢܐ. ܫܒܚܘ ܒܙܡܪܐ ܠܒܘ̈ܬܘܟܘܢ ܠܡܪܝܐ. ܗܘܝܬܘܢ ܡܘܕܘܝܐ ܒܟܠ ܙܒܢܐ ܥܠ ܟܠ ܡܢܕܝ، ܒܝܫܘܥ ܡܪܢ، ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܕܐܠܗܐ ܒܒܐ، ܘܫܠܡܝܬܘܢ ܓܢܘܟܘܢ ܚܕ ܠܗܘ ܐܚܪܢܐ، ܒܙܕܘܥܬܐ ܕܡܫܝܚܐ. ܫܘܒܚܐ ܠܡܪܢ ܡܪܝ ܦܘܠܘܣ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܫܘܒܚܐ ܠܟ ܡܫܝܚܐ ܡܪܐ، ܐܡܝܢ. ܗܝܓܗ ܝܫܘܥ ܦܝܫܠܗ ܠܘܒܠܐ ܡܢ ܪܘܚܐ ܕܩܘܕܫܐ ܠܒܪܝܐ ܕܦܐܫ ܡܢܘܣܝܐ ܡܢ ܐܟܠ ܩܪܨܐ. ܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܘܒܚܪܬܐ ܟܦܢ ܠܗ. ܩܘܪܒܢ ܠܗ ܡܢܣܝܢܐ ܘܐܡܝܪܗ ܩܬܗ: ܐܢ ܒܪܘܢܐ ܕܐܠܗܐ ܝܘܬ، ܡܘܪ ܩܕ ܐܢܝ ܟܐܦ̈ܐ ܗܘܝ ܠܚܡܐ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܟܬܝܒܐ ܝܠܗ، ܠܐ ܝܠܗ ܒܠܚܡܐ ܒܠܚܘܕ ܒܬ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܗܝܓܗ ܠܘܒܠ ܠܗ ܣܛܢܐ ܠܡܕܝܢܬܐ ܕܩܘܕܫܐ، ܡܘܟܠܐ ܠܗ ܥܠ ܟܢܦܐ ܕܗܝܟܠܐ، ܘܐܡܝܪܗ ܩܬܗ: ܐܢ ܒܪܘܢܐ ܕܐܠܗܐ ܝܘܬ، ܪܦܝ ܓܢܘܟ ܠܐܠܬܚܬ. ܣܒܒ ܟܬܝܒܐ ܝܠܗ ܠܡܠܐܟ̈ܘܗܝ ܒܬ ܦܩܕ ܥܠܘܟ، ܘܥܠ ܐܝܕܬܝܗܝ ܒܬ ܫܩܠܝ ܠܘܟ، ܕܠܐ ܡܚܬ ܒܟܐܦܐ ܐܩܠܘܟ. ܐܡܝܪܗ ܐܠܗ ܝܫܘܥ: ܡܢܕܪܫ ܟܬܝܒܐ ܝܠܗ، ܠܐ ܡܢܣܬ ܠܡܪܝܐ ܐܠܗܘܟ. ܡܢܕܪܫ ܠܘܒܠ ܠܗ ܐܟܠܩܪܨܐ ܠܛܘܪܐ ܪܒܐ ܪܡܐ، ܡܘܚܙܐ ܠܗ ܟܠܗ ܡܠܟܘ̈ܬܐ ܕܥܠܡܐ ܘܚܩܪܐ ܕܝܗܝ. ܐܡܝܪܗ ܩܬܗ: ܐܢܝ ܟܠܗ ܐܠܘܟ ܒܕ ܝܗܒܢ، ܐܢ ܢܦܠܬ ܘܣܓܕܬ ܠܝ. ܗܝܓܗ ܐܡܝܪܗ ܐܠܗ ܝܫܘܥ: ܣܝ ܠܘܟ ܣܛܢܐ، ܒܗܝ ܕܟܬܝܒܐ ܝܠܗ ܠܡܪܝܐ ܐܠܗܘܟ ܣܓܕܬ، ܘܐܠܗ ܒܠܚܘܕܐ ܦܠܚܬ. ܗܝܓܗ ܫܒܝܩ ܠܗ ܐܟܠܩܪܨܐ، ܘܗܐ ܡܠܐܟ̈ܐ ܩܘܪܒܢ ܠܗܘܢ ܘܡܫܡܫܝ ܗܘܘ ܠܗ. ܘܫܘܒܚܐ ܠܐܠܗܐ ܐܡܝܢܐ. Садитесь здесь впереди, куда идите там до конца? Ну, садись. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܫܠܡܐ، ܐܝܩܪܐ ܘܚܘܒܐ ܠܟܠܘܟܘܢ ܕܝܬܘܢ ܠܐܟܐ، ܐܢܝ ܕܝܢܐ ܒܫܡܥܝܢ ܡܢ ܐܘܪܚܐ ܪܚܩܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܦܪܝܫܐܝܬ ܡܢ ܐܬܪ̈ܘܬܐ ܕܝܢ ܕܡܕܢܚܐ، ܘܦܪܝܫܐܝܬ ܡܢ ܐܬܪ̈ܘܬܐ ܕܩܕ ܓܘܝܗܝ ܐܝܬܢ ܦܠܫ̈ܐ ܘܩܛܠܐ، ܒܗܝܒܝ ܝܘܚ، ܒܗܝܒܝ ܝܘܚ. ܗܝܒܝܢ ܟܘ ܥܕܢܐ ܠܐ ܡܝܬܐ ܘܟܘ ܥܕܢܐ ܠܐ ܟܠܚ ܡܢ ܬܢܘܝܐ ܩܕ ܫܠܡܐ ܝܠܗ ܗܝ ܦܪܫܬܐ ܐܚܪܝܬܐ، последний выбор ܝܠܗ ܩܐ ܒܪܢܫܘܬܐ. ܐܢ ܒܥܐ ܚܝܐ، ܐܢ ܒܥܐ ܩܛܠܐ ܓܢܗ، ܒܥܐ ܡܚܪܒܐ ܕܘܢܝܐ، ܒܥܐ ܐܙܠ، ܟܠ ܚܕ ܥܒܕ ܠܕܐܟܝ ܒܥܐ، ܐܝܢܐ ܝܕܥܝ ܟܠܗ ܩܕ ܗܘ ܡܢܕܝ ܕܡܫܝܚܐ ܐܡܝܪܗ، ܗܘ ܡܢܕܝ ܕܒܪܢܫܐ ܓܘ ܐܘܦ ܓܢܗ، ܓܘ природа ܕܓܢܗ، ܓܘ психология ܕܓܢܗ ܬܚܡܘܢ ܠܗ ܩܕ ܫܠܡܐ ܝܠܗ ܨܦܝܝ، ܐܗܐ ܝܠܗ ܡܢܕܝ ܐܚܪܝܐ ܩܕ ܐܚܢܢ ܒܕܝܗ ܘܒܛܒܐ ܗܘܝܬܐ ܥܠܗ ܡܨܚ ܡܛܚ ܠܚܕ ܕܘܟܐ. ܐܢ ܠܐ، ܚܝܘܬܐ ܒܬ ܗܘܝܐ ܪܒܐ ܥܣܩܐ ܘܡܨܚ ܡܚܪܒܚ ܠܗ ܟܠܗ ܕܘܢܝܐ ܕܐܟܝ ܡܚܪܘܒܐ ܝܘܚ ܘܡܚܪܒܚ ܒܪܢܫܐ ܘܟܠܗ. ܐܕܝܘܡ ܝܠܗ ܚܕܒܫܒܐ ܩܕܡܝܐ ܕܨܘܡܐ ܪܒܐ. ܨܘܡܐ ܫܪܘܝܐ ܝܠܗ ܡܢ ܐܕܝܘܡ ܒܬܪ ܟܘܬܪܐ ܒܓܢܝܬܐ ܕܫܡܫܐ. ܨܘܡܐ ܫܪܘܝܐ ܝܠܗ، ܐܚܢܢ ܒܬ ܕܒܩܚ ܨܘܡܐ ܫܒܬܐ ܩܕܡܝܬܐ، ܫܒܬܐ ܡܨܥܝܬܐ، ܝܥܢܝ ܫܒܬܐ ܕܦܝܦܠܓܐ، ܘܗܝ ܫܒܬܐ ܐܚܪܝܬܐ ܐܝܟ ܥܕܬܐ. ܪܒܐ ܐܢܫ̈ܐ ܒܚܫܒܐ ܝܢܐ ܨܘܡܐ ܩܫܝܐ، ܩܫܝܐ ܥܕܢܐ ܕܒܩܝ ܠܗ 50 ܝܘܡܢ̈ܐ، ܐܝܢܐ ܪܒܐ ܕܐܟܝ ܬܢܝ ܥܒܕܐ ܐܢ ܣܦܝܢܘܝܬ̈ܐ ܕܐܒܗ̈ܐ ܕܝܗܝ، ܒܒܘ̈ܬܐ ܕܝܗܝ. ܐܝܢܐ ܐܕܝܘܡ ܝܘܡܐ ܐܢܫܐ ܡܢ ܒܝܬܐ ܦܠܛܐ ܝܠܗ ܩܝܕܡܬܐ ܒܐܬܝܐ ܝܠܗ ܣܥܬܐ ܕ6، 7، 8، 10 ܒܠܝܠܐ، 12 ܒܠܝܠܐ ܒܐܬܝܐ ܝܠܗ ܠܒܝܬܐ. ܘܪܒܐ ܫܘܠܢ̈ܐ ܠܐ ܡܨܝ ܥܒܕ ܠܗܘܢ ܕܐܟܝ ܕܥܒܕܐ ܝܗܘܐ ܒܒܘ̈ܬܐ ܕܝܢ، ܩܕ ܝܗܘܐ ܓܘ ܒܝܬܝܗܝ، ܓܘ ܟܪܡܐ ܦܘܠܚܢܐ ܫܘܠܐ ܕܝܗܝ ܗܘܐ، ܐܝܡܢ ܒܥܝ ܗܘܐ ܒܟܠܝ ܗܘܐ، ܐܝܡܢ ܒܥܝ ܗܘܐ ܦܠܚܝ ܗܘܐ. ܐܕܝܘܡ ܚܝܘܬܐ ܠܐ ܝܠܗ ܗܕܟܐ. ܩܐ ܒܘܬ ܕܐܗܐ ܥܕܬܐ ܒܪܚܫܐ ܝܠܗ ܥܡܐ ܥܡ ܐܢܫ̈ܐ. ܐܝܬܢ ܒܥܝ ܚܕ ܐܢܫܐ ܨܘܡܐ ܕܒܩ 50 ܝܘܡܢ̈ܐ، ܐܠܗܐ ܩܒܠ ܠܗ، ܗܘܐ ܒܪܝܟܐ، ܐܝܬܠܝ ܗܝܒܝ ܗܘܐ ܡܢܬܝܢܐ ܓܘܗ، ܐܝܢܐ ܩܢܘܢܐܝܬ ܥܕܬܐ ܐܕܝܘܡ ܝܘܡܐ ܥܒܕܘ ܠܗ ܫܒܬܐ ܩܕܡܝܬܐ، ܡܨܥܝܬܐ ܘܐܚܪܝܬܐ. ܪܒܐ ܨܦܝܝ، ܐܢܐ ܒܥܝܢ ܗܡܙܡܢ ܠܚܕ ܡܢܕܝ ܩܕ ܓܘ ܕܐܗܐ ܐܘܢܓܠܝܘܢ ܩܘܘܡܐ ܝܠܗ، ܩܕ ܝܠܗ ܒܚܫܒܢ ܪܒܐ ܐܢܢܩܝܐ. ܒܝܕܥܝܐ ܝܬܘܢ، ܐܪܝܣܛܘܛܠ ܚܕ ܚܒܪܐ ܪܒܐ ܗܘܢܢܐ ܐܡܝܪܗ. ܐܡܝܪܗ ܐܢ ܚܕ ܐܢܫܐ ܥܒܪ ܓܘ ܚܕ ܕܘܟܐ ܩܕ ܐܝܬܢ ܐܦܫܝܢܐ، ܐܝܬܢ community، ܪܒܐ ܐܢܫ̈ܐ، ܘܠܐ ܗܘܐ ܥܡܝܗܝ، ܝܢ ܐܠܗܐ ܝܠܗ، ܝܢ ܚܕ ܡܢ ܚܝܘܢ ܝܠܗ. ܝܢ ܠܐ ܝܠܗ ܦܪܡܘܝܐ، ܝܢ ܝܠܗ ܪܒܐ ܒܘܫ ܥܠܠ ܡܢ ܕܗܝ ܐܦܫܝܢܐ ܩܕ ܝܠܗ ܐܠܗܐ. ܡܫܝܚܐ ܥܠ ܛܘܪܐ، ܐܢ ܥܕܢܐ ܒܪܚܫܐ ܝܠܗ ܠܒܪܝܐ ܓܘ ܛܘܪܐ، ܐܚܢܢ ܦܣܛܝܢܐ ܐܗܐ ܡܢܕܝ ܚܫܝܒܘܚ ܐܝܟ ܚܕ fact. ܘܝܠܗ ܕܐܗܐ، ܐܢܐ ܠܐ ܝܘܢ ܒܐܡܪܐ ܩܕ ܠܐ ܝܠܗ. ܡܫܝܚܐ ܣܝܩܐ ܝܠܗ ܠܛܘܪܐ، ܨܘܡܐ ܨܝܡܐ ܝܠܗ، ܥܒܝܕܐ ܝܠܗ. ܐܝܢܐ ܗܘ ܡܢܕܝ، ܥܓܒܘܬܐ ܘܓܢܒܪܘܬܐ ܕܝܗ ܠܐ ܝܠܗ ܓܘ ܕܗܘ ܡܢܕܝ. ܩܕ ܚܕ ܐܢܫܐ ܣܝܩ ܠܗ ܠܛܘܪܐ، 40 ܝܘܡܢ̈ܐ ܠܐ ܐܟܠ ܠܐ ܫܬܐ ܠܗ، ܨܘܠܐ ܠܗ ܨܠܘܬܐ، ܐܘܢ ܝܠܗ super، ܝܠܗ ܓܢܒܪܐ، ܝܠܗ ܐܠܗܐ، ܝܠܗ ܒܪܘܢ ܐܠܗܐ، ܐܝܬܠܗ ܚܝܠܐ، ܐܝܬܠܗ ܒܘܠܝܐ. ܐܝܬܢ ܪܒܐ ܐܢܫ̈ܐ ܩܕ ܒܫܢ̈ܐ، ܒܫܢ̈ܐ، ܓܘ ܕܐܢܝ ܒܝܬ ܚܒܘܫܝܐ، ܓܘ ܕܐܢܝ ܩܠܐ، ܒܬܝܒܐ ܝܢܐ، ܥܓܘܙܐ ܝܢܐ، ܡܡܪܘܝܐ ܝܢܐ، ܠܡܒܕ ܟܠ ܚܕ ܡܢܕܝ ܥܒܕܐ ܝܢܐ، ܐܝܢܐ ܡܢ ܒܬܪ ܟܡܐ ܫܢ̈ܐ ܦܠܛܐ ܝܢܐ ܡܢ ܬܡܐ، ܡܢܕܪܫ психологически ܗܝ равновесие، ܗܝ ܦܚܡܘܬܐ ܕܟܠܝܬܐ، ܗܘ ܕܘܡܝܐ ܕܒܪܢܫܘܬܐ ܕܓܢܗ، ܓܚܟܐ ܕܝܗ، ܗܝܒܝ ܕܝܗ ܠܐ ܝܢܐ ܬܘܠܩܘ. ܠܐ ܝܢܐ ܬܘܠܩܘ. ܒܐܡܪܢܘܟܘܢ ܥܠ ܡܢܕܝܠܐ، ܟܡܐ ܫܢ̈ܐ ܗܘܐ ܠܗ ܓܘ ܩܠܐ، ܟܡܐ ܫܢ̈ܐ ܥܓܙ ܠܗܘܢ، ܟܡܐ ܫܢ̈ܐ ܡܘܡܪܝ ܠܗܘܢ. ܦܠܝܛ ܠܗ ܚܕ ܐܢܫܐ ܩܕ ܡܨܝ ܠܗ ܐܗܐ равновесие ܕܝܗ ܓܘ общество ܚܡܝ ܠܗ. ܩܐ ܒܘܬ ܕܐܗܐ ܫܘܠܢ̈ܐ ܕܩܕ ܡܫܝܚܐ ܥܒܝܕܐ ܝܠܗ، ܠܐ ܚܫܒܘܢ ܫܘܠܢ̈ܐ ܝܢܐ ܩܕ ܗܝܟ ܐܢܫܐ ܠܐ ܡܨܐ ܥܒܕ ܠܗ. ܚܕ ܡܫܝܚܐ ܗܘܐ ܡܨܝ ܠܗ ܝܣܩ ܠܛܘܪܐ 40 ܝܘܡܢ̈ܐ ܨܡ ܨܘܬ، ܨܠܐ ܘܨܡ ܨܘܡܐ، ܘܡܢ ܬܡܐ ܨܠܐ ܘܩܪܡ ܥܠ ܕܐܗܐ ܡܢܕܝ. ܫܘܦܪܐ ܕܐܗܐ ܐܘܢܓܠܝܘܢ ܠܐ ܝܠܗ ܓܘ ܕܗܘ ܡܢܕܝ. ܐܕܝܐ ܒܕ ܐܡܪܢܘܟܘܢ ܓܘ ܡܘܕܝ ܝܠܗ. ܚܙܝܡܘܢ، ܒܐܡܪܐ ܝܠܗ ܩܕ ܪܘܚܐ ܕܩܘܕܫܐ ܩܐ ܝܫܘܥ ܠܘܒܠ ܠܗ ܥܠ ܛܘܪܐ. ܝܫܘܥ، ܝܫܘܥ، ܠܫܢܐ ܕܝܗܘܕܝ̈ܐ، ܝܫܘܥ. ܝܫܘܥ ܝܠܗ ܦܘܪܩܢܐ، ܝܠܗ спасение. Концепт ܕспасение. ܝܠܗ ܚܕ contract، ܝܠܗ ܚܕ contact ܒܝܠ спасение ܘܒܪܝܐ، пустыня. ܡܘܕܝ ܝܠܗ ܒܪܝܐ؟ ܒܪܝܐ ܝܠܗ ܕܘܟܐ ܕܩܕ ܐܝܬܢ ܓܘܗ ܩܢܛܐ، ܐܝܬܢ ܓܘܗ опасность. ܡܨܬ ܕܡܝܬܬ، ܡܨܬ ܚܘܘܒܐ ܢܣܝ ܠܘܟ، ܫܡܫܐ ܡܚܝܐ ܠܘܟ، ܪܒܐ ܡܢܕܝܢ̈ܐ ܥܒܕܬ. ܕܝܢܐ ܐܗܐ ܝܠܗ пустыня ܕܩܕ ܝܠܗ ܓܘ ܓܐܘܓܪܦܝܐ، ܝܠܗ ܓܘ ܕܘܢܝܐ. Пустыня ܕܩܕ ܡܫܝܚܐ ܒܘܬ ܕܝܗ ܐܡܪܐ ܡܨܝܐ ܗܘܝܐ ܚܕܐ ܕܘܟܐ ܩܕ ܐܝܬܢ ܪܒܐ ܐܢܫ̈ܐ. ܝܠܗ ܡܕܝܢܬܐ، ܝܠܗ ܕܘܢܝܐ، ܝܘܚ ܐܚܢܢ، ܝܢܐ ܥܘܡܪ̈ܢܐ. ܩܡܘ ܠܐ؟ ܩܡܘܕܝ ܐܗܐ ܥܘܡܪܐ ܠܐ ܡܨܐ ܗܘܐ пустыня؟ ܐܝܟܐ ܕܩܐ ܕܝܝ ܒܩܛܠܐ ܝܠܗ، ܐܝܟܐ ܕܩܐ ܕܝܝ ܥܒܕܐ ܝܠܗ ܚܕ ܐܢܫܐ ܪܒܐ ܩܫܝܐ، ܚܕ ܐܢܫܐ ܕܩܕ ܒܕܝܢܐ ܝܠܗ ܐܚܪ̈ܢܐ، ܚܕ ܐܢܫܐ ܕܩܕ ܒܚܫܒܐ ܝܠܗ ܡܢ ܟܠܗ ܒܘܫ ܨܦܝܝ ܝܠܗ، ܣܒܒ ܦܠܛܐ ܝܠܗ ܡܢ ܕܐܗܐ ܥܘܡܪܐ. ܐܗܐ ܠܐ ܝܠܗ ܡܘܬܐ؟ ܩܕ ܐܢܐ ܡܢ ܕܐܗܐ ܥܘܡܪܐ ܦܠܛܢ ܩܕ ܟܘ ܐܢܫܐ ܠܐ ܚܫܒܢ؟ ܩܕ ܐܢܐ ܡܢ ܕܐܗܐ ܥܘܡܪܐ ܦܠܛܢ ܐܝܟ ܚܕ ܩܬܘܠܝܩܝܐ، ܡܢ ܕܐܗܐ ܥܘܡܪܐ ܦܠܛܢ ܐܝܟ ܚܕ православный، ܡܢ ܗܝܡܢܘܬܐ، ܡܢ ܪܠܝܓܝܐ ܦܠܛܢ ܐܝܟ ܚܕ ܐܢܫܐ ܩܕ ܐܝܬ ܠܗ ܐܣܘܪܐ ܥܡ ܐܠܗܐ، ܐܝܬ ܠܗ ܐܣܘܪܐ ܥܡ духовность، в скобках. ܓܘ ܣܗܪ̈ܢܐ، ܐܝܬܠܗ ܐܗܐ contact، ܦܠܛ ܡܢ ܬܡܐ ܫܪܐ ܡܣܠܘܝܐ ܘܫܪܐ ܒܣܢܝܐ ܩܐ ܐܚܪ̈ܢܐ، ܠܐ ܝܠܗ ܦܘܣܛܝܢܝܐ، ܐܗܐ ܕܘܟܐ ܠܐ ܗܘܝܐ ܦܘܣܛܝܢܝܐ، ܒܬ ܗܘܝܐ ܐܗܐ ܡܕܝܢܬܐ ܒܬܚܡܢܬܐ ܕܝܗ، ܒܐܝܕܝܘܠܘܓܝܐ ܕܝܗ، ܐܗܐ ܕܘܢܝܐ ܒܬܚܡܢܝܬ̈ܐ، ܒܚܘܫܒܐ ܕܝܗ، ܒܦܝܠܣܘܦܘܬܐ ܕܝܗ، ܠܐ ܡܨܝ ܗܘܝ ܚܕ ܦܘܣܛܝܢܝܐ ܩܕ ܐܢܐ ܒܪܘܢܝ ܘܒܪܬܝ، ܥܠܡܝ، ܥܡܝ، ܠܐ ܡܨܢ ܫܒܩܢ ܠܗܘܢ. ܓܪܓ постоянно ܕܐܟܝ ܒܚܙܝܐ ܝܘܚ، ܐܡܝܢܐܝܬ ܓܪܓ ܝܗܒܢ ܒܪܚܣܐ، ܒܪܘܢܝ ܗܫܝܪ ܗܘܝ ܡܢ ܕܐܗܐ، ܡܢ ܕܐܝܐ ܬܚܡܢܬܐ ܗܫܝܪ ܗܘܝ، ܐܗܐ канал ܠܐ ܚܙܝ ܠܗ، ܓܘ internet ܕܐܟܝ ܫܠܢ ܠܐ ܥܒܕܬ، ܡܢ ܕܗܘ ܐܢܫܐ ܗܫܝܪ ܗܘܝ، ܐܘ ܓܘ ܕܗܝ ܥܠܘܠܐ ܠܐ ܥܒܪܬ، ܡܢ ܕܗܘ ܐܢܫܐ ܠܐ ܗܡܙܡܬ، ܓܘ ܕܐܗܐ ܫܘܠܐ ܠܐ ܗܘܝ ܠܘܟ ܫܘܠܐ. Постоянно ܝܘܚ ܐܝܟ ܐܪܝܐ ܘܐܪܝܘܬܐ ܥܠ ܝܠܕ̈ܢ ܥܠ ܒܢܬ̈ܢ ܩܕ protect ܥܒܕܚ ܠܗܘܢ، ܩܕ ܚܡܚ ܠܗܘܢ. ܩܡܘܕܝ؟ ܩܡ ܦܘܣܛܝܢܝܐ ܝܠܗ ܠܐܟܐ؟ ܐܟܠܬܐ ܐܝܬܢ، ܫܬܝܬܐ ܐܝܬܢ، ܒܬܘ̈ܬܐ ܐܝܬܢ، ܡܫܝܢܐ ܐܝܬܢ، ܒܪܚܫܚ ܒܐܬܝܐ ܝܘܚ. ܐܝܢܐ ܦܘܣܛܝܢܝܐ ܡܨܝ ܗܘܝܐ ܩܡܘܕܝ؟ ܣܒܒ ܐܝܕܝܘܠܘܓܝܐ ܝܠܗ ܩܕ ܒܩܛܠܐ ܝܠܗ، ܬܚܡܢܬܐ ܝܠܗ ܒܩܛܠܐ ܝܠܗ. ܡܢ ܬܚܡܢܬܐ ܒܐܬܝܐ ܝܢܐ ܥܒܕܐ. ܒܙܐ ܕܟܠ ܚܕ ܡܢܕܝ ܝܠܗ ܩܕܡܬܐ ܐܗܐ ܬܚܡܢܬܐ، ܩܕ ܐܢܐ ܦܪܡܝܢ، ܩܕ ܐܢܐ ܩܢܢ، ܗܘܢ ܩܢܝܐ، ܠܐ ܩܢܝܐ ܙܪܒܬܐ، ܗܘܢ ܩܢܝܐ، ܝܥܢܝ ܗܘܢ convinced ܗܘܝܐ ܩܕ ܐܗܐ ܡܢܕܝ ܝܠܗ ܕܘܙ. ܦܪܩ ܠܗ ܐܚܪܢܐ. ܐܢܐ ܟܠ ܚܕ ܐܘܪܚܐ ܒܬ ܡܫܟܚܢ ܩܕ ܗܘ ܡܢܕܝ ܡܝܢܗ ܥܠ ܐܝܬܘܬܐ. ܡܝܢܗ ܥܠ ܐܝܬܘܬܐ. ܣܒܒ ܐܕܝܘܡ ܝܘܡܐ ܡܢܝ ܝܠܗ ܩܐ ܕܝܢ؟ ܐܚܢܢ ܐܕܝܘܡ ܝܘܡܐ ܠܐ ܝܘܚ ܦܪܫܐ ܡܘܕܝ ܥܒܕܚ. ܡܢܝ ܡܢܘܟܘܢ ܦܪܫܐ ܝܠܗ ܡܘܕܝ ܓܪܓ ܥܒܕ؟ ܐܚܢܢ ܠܐ ܝܘܚ ܦܪܫܐ ܡܘܕܝ ܥܒܕܚ. ܐܚܢܢ ܬܚܡܘܢܐ ܝܘܚ ܗܘ ܡܢܕܝ ܕܦܪܝܫܐ ܝܢܐ ܩܬܢ ܕܐܟܝ ܥܒܕܚ ܠܗ، ܨܦܝܝ ܝܢ ܣܪܝܐ. ܩܐ ܕܝܢ ܡܘܬܒܢܐ программа ܕвоспитания, education. ܘܒܐܢܐ ܓܪܓ ܝܕܥܢ ܓܘ ܕܐܗܐ education ܐܢܐ ܨܦܝܝ ܝܘܢ، ܚܪܒܐ ܝܘܢ، двоечник ܝܘܢ، ܝܢ ܝܘܢ десятка ܒܫܩܠܐ. ܩܐ ܕܝܝ ܦܪܝܫܐ ܝܢܐ ܩܕ ܐܗܐ system ܗܕܟܐ ܒܪܝܬܘ ܠܗ государство. ܥܕܬܐ ܐܗܐ ܝܠܗ، ܐܘܡܬܐ ܐܗܐ ܝܠܗ، ܗܝܡܢܘܬܐ ܐܗܐ ܝܠܗ، ܐܟܠܬܝ ܫܬܝܬܝ ܐܗܐ ܝܠܗ، ܓܘ ܒܙܪ ܐܢܝ ܡܢܕܝܢ̈ܐ ܐܝܬܢ. ܐܢܐ ܚܘܠܢ ܦܪܫ. ܐܢܐ ܐܚܟܝ ܓܪܓ ܝܕܥܢ ܩܕ ܗܘ ܡܢܕܝ ܕܩܬܝ ܦܪܝܫܐ ܝܢܐ ܡܘܬܒܢܐ ܩܡܝ ܨܦܝܝ ܥܒܕܘܢ، ܕܟܝܐ ܥܒܕܘܢ، ܝܢ ܠܐ ܥܒܕܘܢ. ܗܘܝܢ instrument ܕܚܕ коллективный ܬܚܡܢܬܐ. ܩܕ ܝܠܗ ܪܒܐ ܪܒܐ ܐܢܢܩܝܬܐ، ܐܝܢܐ ܝܠܗ ܪܒܐ ܕܐ опасный. ܐܗܐ ܝܠܗ ܦܘܣܛܝܢܝܐ. ܐܚܬܘܢ ܒܚܫܒܐ ܝܬܘܢ ܡܢ ܡܓܕ ܣܛܢܐ، ܚܕ ܣܛܢܐ ܩܡ ܠܗ ܣܩܠܗ ܒܬܪ ܡܫܝܚܐ ܬܡܐ، ܩܡ ܡܫܝܚܐ ܐܡܝܪܗ ܠܐ ܒܕ ܟܐܦ̈ܐ ܐܟܘܠ، ܓܢܘܟ ܪܦܝ ܡܐܟܐ، ܐܢܝ ܫܘܠܢ̈ܐ ܥܒܘܕ. ܘܡܫܝܚܐ ܩܪܡ ܠܗ ܩܬܗ. ܐܚܢܢ ܠܐ ܝܘܚ ܒܚܫܒܐ ܗܕܟܐ. ܝܫܘܥ ܓܘ ܒܪܝܐ ܝܠܗ، ܝܫܘܥ ܝܠܗ ܦܘܪܩܢܐ ܒܪܟܠ ܚܕ ܦܝܠܣܘܦܘܬܐ، ܚܕ ܬܚܡܢܬܐ، ܩܕ ܒܥܝܐ ܩܛܠܐ ܠܗ ܩܐ ܕܐܗܐ ܦܘܪܩܢܐ. ܩܕ ܒܥܝܐ ܬܚܡܢܝܬ̈ܐ ܕܓܢܗ ܥܒܕܐ ܠܗܘܢ. ܩܕ ܒܥܝܐ ܪܗܬ ܚܝܐ. ܩܕ ܒܥܝܐ ܗܘܝܐ ܢܝܚܬܐ. ܩܐ ܒܘܬ ܕܐܗܐ ܟܠ ܚܕ ܡܢܕܝ ܕܩܕ ܝܠܗ obstacle ܩܡܝ، ܟܠ ܚܕ ܡܢܕܝ ܕܩܕ ܝܠܗ ܡܟܠܘܒܝ، ܒܬ ܫܩܠ ܠܗ ܡܢ ܩܡ ܐܘܪܚܝ. ܗܘܐ ܡܫܝܚܐ، ܗܘܐ ܐܠܗܐ، ܗܘܝܐ ܗܝܡܢܘܬܐ، ܗܘܐ ܐܚܘܢܝ، ܗܘܝܐ ܡܢ ܗܘܐ، ܒܬ ܫܩܠ ܠܗ ܡܢ ܩܡ ܐܘܪܚܝ. ܐܝܕܐܘܠܘܓܝܐ ܕܬܚܡܢܬܐ ܕܚܕ ܡܕܝܢܬܐ، ܐܝܕܐܘܠܘܓܝܐ ܕܚܕ община، ܐܝܕܐܘܠܘܓܝܐ ܕܚܕ традиция، ܚܕ ܣܦܝܢܘܬܐ، ܠܐ ܝܠܗ ܒܝܗ ܫܒܩܐ ܩܕ ܡܫܝܚܐ ܥܒܕ focus، концентрированный ܗܘܐ ܥܠ ܕܐܟܝ ܠܐ ܗܘܢ ܥܒܕܐ، раб، ܩܐ ܕܐܗܐ ܬܚܡܢܬܐ. ܦܠܛܢ ܡܢܗ ܘܟܡܐ ܕܡܨܢ ܓܪܫܢ ܐܢܫ̈ܐ ܒܬܪܝ، ܣܒܒ ܐܗܐ ܡܢܕܝ ܝܠܗ опасный. ܓܘ ܒܪܝܐ ܡܘܕܝ ܐܝܬܢ؟ ܒܐܡܪܐ ܝܠܗ ܫܩܘܠ ܐܢܝ ܟܐܦ̈ܐ ܥܒܘܕ ܠܗ ܠܚܡܐ ܐܟܘܠ. ܐܚܢܢ ܒܝܕܥܝܐ ܝܘܚ ܩܕ ܣܛܢܐ ܠܐ ܝܠܗ ܫܝܕܢܐ. ܝܠܗ ܣܛܢܐ، ܐܝܢܐ ܗܘܢܢܐ ܕܐ ܝܠܗ، ܩܐ ܡܫܝܚܐ ܒܝܕܥܝܐ ܝܠܗ. ܒܝܕܥܝܐ ܝܠܗ ܕܐܟܝ ܡܚܠܛ ܬܚܡܢܝܬ̈ܐ ܕܐܢܫ̈ܐ، принципи ܕܦܘܠܝܛܝܩܐ، принципи ܕܚܕ ܗܝܡܢܘܬܐ، ܚܕ ܬܘܕܝܬܐ، ܕܚܕ религия. ܠܐ ܡܨܝ прямой، ܕܐܟܝ ܬܢܝܬ ܚܕ ܓܘ ܩܨܘܟ، ܡܚܝ ܠܗ ܣܪܝܘܬܐ ܕܝܗ، ܣܢܝܘܬܐ ܕܝܗ. ܐܗܐ ܡܢܕܝ ܓܪܓ ܒܐܘܪ̈ܚܬܐ ܐܚܪ̈ܢܐ ܡܚܙܝ، ܒܐܘܪ̈ܚܬܐ ܐܚܪ̈ܢܐ ܡܚܙܝ ܠܗ ܩܬܘܟ. ܟܐܦܐ ܩܕ ܥܒܕܢ ܠܗܘܢ ܠܚܡܐ، ܝܠܗ ܩܕ ܐܢܐ ܡܢ ܡܢܕܝ ܡܝܬܐ، ܡܢ ܡܢܕܝ ܕܩܕ ܒܚܫܒܢ ܡܝܬܐ ܝܠܗ، ܝܢ ܡܢ ܡܢܕܝ ܕܩܕ ܠܐ ܐܬܐ ܥܠ ܫܚܠܘܦܐ، ܥܒܕܢ ܦܝܛܢܝܐ ܩܐ ܓܢܝ. ܟܐܦܐ ܡܘܕܝ ܝܠܗ؟ ܟܐܦܐ ܚܕ ܡܢܕܝ стабильный، ܚܕ ܠܒܐ ܝܩܘܪܐ، ܚܕ ܬܚܡܢܬܐ ܩܕ ܠܐ ܒܥܝܢ ܫܚܠܦܢܗ، ܐܢܐ ܗܕܟܐ ܝܠܝܦܢ، ܐܢܐ ܗܕܟܐ ܓܘܪܘܣܢ، ܥܕܬܝ ܗܕܟܐ ܝܠܗ، ܐܘܡܬܝ ܗܕܟܐ ܝܠܗ، ܠܫܢܝ ܗܕܟܐ ܝܠܗ، ܐܬܪܝ ܐܗܐ ܝܠܗ، ܐܢܐ ܟܘ ܡܢܕܝ ܠܐ ܒܥܝܢ ܫܚܠܦܢ. ܐܗܐ ܝܠܗ ܚܕ ܟܐܦܐ، ܘܟܐܦܐ ܪܒܐ ܝܩܘܪܐ. ܐܝܢܐ ܐܢ ܡܫܝܚܐ ܦܝܫܐ ܝܠܗ ܟܝܕܐ ܩܕ ܡܢ ܕܐܗܐ ܟܐܦܐ ܥܒܕ ܠܚܡܐ ܩܐ ܓܢܗ ܐܟܠ، لازم ܡܕܡܝ ܠܗ ܓܢܗ ܥܠ ܕܗܘ ܡܢܕܝ. ܡܕܡܝ ܠܗ ܓܢܗ ܥܠ ܕܗܘ ܡܢܕܝ. ܐܗܐ ܡܢܕܝ ܥܒܕ ܠܗ источник، ܥܒܕ ܠܗ ܡܒܘܥܐ ܕܚܝܘܬܐ ܩܐ ܓܢܗ. ܐܝܟ ܕܐܗܐ ܝܠܗ ܩܕ ܟܠ ܚܕ ܐܢܫܐ ܩܕ ܐܕܝܘܡ ܝܘܡܐ ܒܚܕ ܦܨܠܐ ܦܪܝܫܐ ܒܥܐ ܬܚܡܢ، ܒܚܕ ܦܨܠܐ ܨܦܝܐ ܒܥܐ ܬܚܡܢ، ܒܥܐ ܬܚܡܢ ܒܚܕ ܦܨܠܐ ܕܝܫܘܥܐ، ܕܦܘܪܩܢܐ، ܠܐ ܦܪܨܘܦܐ، concept ܕܦܘܪܩܢܐ. ܝܫܘܥܐ، ܓܪܓ ܝܕܥ ܩܕ ܐܗܐ ܡܢܕܝ ܠܐ ܐܙܠ ܠܩܕܡܐ. ܩܡܘܕܝ؟ ܓܪܓ ܥܒܕ ܥܡܗ. ܓܘ ܟܐܦܐ ܓܪܓ ܐܟܠܬ. ܡܢ ܕܐܗܐ ܬܚܡܢܬܐ ܓܪܓ ܬܪܣܬ. ܟܠ ܥܠܡܐ ܗܕܟܐ ܬܚܡܘܢܐ ܝܠܗ، ܩܡܘܕܝ ܪܫܘܟ ܡܡܪܘܝܐ ܝܘܬ؟ ܟܠ ܥܠܡܐ ܒܝܕܥܝܐ ܝܠܗ ܩܕ ܢܘ ܓܘ ܥܘܡܪܐ ܐܝܬܢ ܩܘܪܘܦܨܝܐ، ܓܘ ܦܘܠܝܛܝܩܐ ܐܝܬ ܩܘܪܘܦܨܝܐ، ܓܘ ܡܕܝܣܝܢܐ ܐܝܬ ܩܘܪܘܦܨܝܐ، ܓܘ ܚܝܘܬܐ ܐܝܬ ܩܘܪܘܦܨܝܐ، ܓܘ ܡܕܪܫܝܬܐ ܐܝܬܢ ܩܘܪܘܦܨܝܐ. ܩܡܘܕܝ ܓܢܘܟ ܐܕܝܐ ܒܥܝܬ ܐܢܬ ܒܚܫܒܬ ܟܠ ܐܢܝ ܡܨܬ ܕܐܟܝ ܝܬܘܢ؟ ܒܚܫܒܬ ܟܠ ܡܢܕܝ ܡܨܬ ܫܚܠܦܬ؟ ܐܕܐ ܗܘܝ ܡܢܢ، ܐܕܐ ܐܟܘܠ ܡܢ ܕܐܢܝ، ܐܢܝ ܗܘܝ ܡܒܘܥܐ ܕܚܝܘܬܐ ܩܬܘܟ. ܐܝܢܐ ܡܫܝܚܐ ܡܘ ܒܐܡܪܐ ܝܠܗ؟ ܒܐܡܪܐ ܒܪܢܫܐ ܡܢ ܗܡܙܡܢ ܕܐܠܗܐ، ܡܢ ܡܠܬܐ ܕܐܠܗܐ ܟܐ ܬܪܣܐ. ܡܠܬܐ ܝܠܗ فعل، ܠܫܢܐ ܕܥܪܒܝ فعل، ܘܠܫܢܐ ܕܝܢ ܡܠܬܐ، глагол. ܡܠܬܐ ܡܘܕܝ ܝܠܗ؟ ܡܠܬܐ ܝܠܗ движение. ܡܠܬܐ ܝܠܗ ܚܝܘܬܐ. ܡܠܬܐ ܝܠܗ ܗܝ ܗܡܙܡܢ ܩܕ ܓܘܗ ܐܝܬܢ action، ܓܘܗ ܐܝܬܢ ܚܝܘܬܐ، ܓܘܗ ܐܝܬܢ ܓܘܓܐ ܦܘܠܚܢܐ، ܦܪܟܬܝܟܐ ܐܝܬܢ ܓܘܗ، конкретность ܐܝܬܢ ܓܘܗ. ܐܢܐ ܡܢ ܕܐܗܐ ܡܢܕܝ ܐܚܟܝ ܡܨܢ ܫܩܠܢ ܡܒܘܥܐ ܕܚܝܘܬܝ. ܡܢ ܚܕ ܬܚܡܢܬܐ ܩܕ ܠܐ ܝܠܗ ܓܘ ܒܪܝܐ. ܡܢ ܚܕ ܬܚܡܢܬܐ ܩܕ ܝܠܗ ܒܕܪ ܡܢ ܒܪܝܐ، ܒܕܪ ܡܢ ܦܘܣܛܝܢܝܐ، ܒܕܪ ܡܢ ܕܐܢܝ ܬܚܡܢܝܬ̈ܐ ܕܝܘܟ. ܪܒܝ ܣܛܢܐ، ܩܕ ܒܚܫܒܬ ܒܚܒܪ̈ܢܐ ܫܦܝܪ̈ܐ، ܒܦܝܓܘܪܐ ܫܦܝܪܬܐ ܕܝܘܟ. ܐܢܐ ܠܐ ܡܘܕܥܐ ܩܡܘܕܝ ܣܛܢܐ ܒܓܪܫܘܢܐ ܟܘܡܐ، ܡܪܐ ܕܩܢܢ̈ܐ، ܡܪܐ ܕܟܟ̈ܐ ܝܪ̈ܝܟܐ، ܠܐ ܡܘܕܥܐ، ܦܪ̈ܙܐ، ܩܕ ܗܢܐ لازم ܓܪܫܝ ܠܗ ܐܝܟ ܘܪܕܐ ܫܦܝܪܐ. ܣܒܒ ܒܕܐܗܐ ܫܘܦܪܐ ܩܪܒܘܢܐ ܝܠܗ ܐܠܢ، ܒܚܒܪ̈ܢܐ ܚܠܝ̈ܐ ܩܪܒܘܢܐ ܝܠܗ ܐܠܢ. ܓܘ ܦܪܨܘܦܐ ܕܒܒܐ، ܝܡܐ، ܚܬܐ، ܐܚܘܢܐ، ܩܫܐ، ܥܕܬܐ، ܪܒܝ ܩܪܒܘܢܐ ܝܠܗ ܐܠܢ. ܐܕܝܘܡ ܝܘܡܐ ܩܬܝ ܒܥܐ ܚܕ ܐܢܫܐ ܡܚܠܛ، ܚܠܛܐ ܡܢ ܟܝܬܝ، ܡܢ ܟܝܢܐ ܩܐ ܕܝ ܚܕ ܐܢܫܐ ܠܐܟܐ ܡܚܠܛ. ܡܚܠܛ ܚܒܪ̈ܘܬܝ، ܚܕܪ̈ܘܢܝ. ܐܢ ܩܕ ܐܚܬܘܢ، ܐܢܐ، ܚܕ ܩܐ ܕܗܘ ܐܚܪܢܐ. ܟܠ ܐܗܐ ܝܠܗ ܩܕ ܐܢܐ ܠܐ ܢܘܪܢ، ܠܐ ܪܚܩܢܢ، ܥܝܢܝ ܗܘܝ ܦܬܝܚ̈ܐ. ܩܡܘܕܝ؟ ܣܒܒ ܝܠܗ ܒܬ ܗܘܝ ܦܪܨܘܦܐ ܫܦܝܪܐ ܩܡܝ. ܡܢܕܝ ܬܪܝ ܡܘܕܝ ܒܐܡܪܐ ܝܠܗ؟ ܒܬ ܝܗܒܢ ܩܬܘܟ ܪܒܐ ܡܢܕܝܢ̈ܐ، ܐܢ ܡܣܘܩܐ ܝܠܗ، ܪܦܝ ܓܢܘܟ ܡܐܟܐ ܡܢ ܕܐܗܐ ܛܘܪܐ، ܡܢ ܕܐܗܐ ܗܝܟܠܐ، ܡܠܐܟ̈ܐ ܒܬ ܐܬܝ ܒܕܒܩܝ ܠܘܟ. ܒܛܠܒܐ ܝܠܗ ܩܐ ܬܚܡܢܬܐ ܕܝܗ، ܩܐ ܬܚܡܢܬܐ ܕܝܫܘܥ، ܩܐ ܬܚܡܢܬܐ ܕܦܘܪܩܢܐ، ܒܛܠܒܐ ܝܠܗ ܚܕ ܕܢܐ، ܚܕ document. ܡܪܐ ܕܩܕ ܒܪܘܢܐ ܕܐܠܗܐ ܗܘܝܬ، ܕܘܡ ܪܦܝ ܓܢܘܟ. ܚܙܚ ܡܠܐܟ̈ܐ ܒܕܒܩܝ ܠܘܟ ܝܢ ܠܐ ܕܒܩܝ ܠܘܟ. ܐܝܢܐ отношение ܕܝܝ ܡܢ ܐܠܗܐ، ܚܘܠܐ ܝܠܗ ܩܕ ܣܦܪܢ ܚܕ ܡܢܕܝ ܟܘܕܐ ܒܪܐ. ܩܡܘܕܝ ܐܢܐ ܓܪܓ ܣܦܪܢ ܡܢ ܐܠܗܐ ܩܕ ܓܘ ܚܝܘܬܝ ܚܕ ܟܘܙܝܣܐ ܗܘܝܐ، ܚܕ ܡܢܕܝ ܗܘܐ، ܚܕ ܥܓܝܒܘܬܐ ܗܘܝܐ، ܩܡܘ؟ ܐܢܐ ܒܩܪܒܢܬܝ ܠܡܫܝܚܐ، ܐܢܐ ܒܩܪܒܢܬܝ ܠܝܘܠܦܢܐ ܕܝܗ، ܒܩܪܒܢܬܝ ܠܕܐܗܐ ܡܒܘܥܐ ܕܚܘܒܐ ܘܪ̈ܚܡܐ، ܚܝܘܬܝ ܓܪܓ ܠܒܠܢܗ ܠܩܕܡܐ، ܗܘܝܐ ܓܝܕ ܩܐ ܕܝܝ. ܩܡܘܕܝ ܓܪܓ ܣܦܪܢ ܙܝܣܬܘܝܬ ܠܢ؟ ܣܒܒ ܐܢܐ ܩܐ ܐܠܗܐ ܒܥܝܢ، ܣܒܒ ܐܢܐ ܒܪܘܢܐ ܕܐܠܗܐ ܝܘܢ، ܐܠܗܐ ܓܪܓ ܡܫܡܥ ܐܠܝ. ܐܢܐ ܒܪܦܢ ܓܢܝ ܐܘܦ ܕܒܩ ܠܝ. ܐܢܐ ܠܐ ܩܪܢ، ܒܬ ܣܦܪܢ ܩܕ ܗܘܢ ܡܢܬܝܢܐ. ܐܢܐ ܒܬ ܫܬܢ، ܒܬ ܪܘܢ، ܐܝܢܐ ܒܬ ܣܦܪܢ ܩܕ accident ܠܐ ܥܒܕܢ. ܐܢܐ ܠܐ ܦܠܚܢ، ܒܬ ܣܦܪܢ ܩܕ ܐܚܪ̈ܢܐ ܡܐܟܠܝ ܠܝ. ܐܠܗܐ ܒܬ ܗܝܪ ܠܝ. ܐܢܐ ܟܠ ܚܕ ܡܢܕܝ ܚܠܛܐ ܒܬ ܥܒܕܢ، ܐܝܢܐ ܒܬ ܣܦܪܢ ܩܕ ܚܕ ܥܓܝܒܘܬܐ ܗܘܝܐ ܓܘ ܚܝܘܬܝ. ܘܐܗܐ ܡܢܕܝ ܐܝܬܢ ܪܒܐ ܐܢܫ̈ܐ ܩܕ ܗܡܘܢܐ ܝܢܐ ܒܝܗ. ܗܡܘܢܐ ܝܢܐ ܒܝܗ. ܠܐ ܡܣܡܢ ܒܠܐ ܠܓܢܝ ܒܬ ܡܪܥܢ، ܒܬ ܢܦܠܢ ܠܒܪܟܐ، ܟܐ ܒܨܠܢ ܨܠܘܬܐ. ܐܠܗܐ ܒܬ ܒܣܡ ܠܝ. ܐܠܗܐ ܒܬ ܝܗܒܠ ܠܝ ܚܝ̈ܐ. ܐܠܗܐ ܒܬ ܝܗܒܠ ܠܝ ܚܘܠܡܢܐ. ܐܢܝ ܡܢܕܝܢ̈ܐ ܥܕܬܐ ܩܛܝܠܘܗ ܝܢܐ. ܐܢܝ ܡܢܕܝܢ̈ܐ ܪܠܝܓܝܐ ܩܛܝܠܘܗ ܝܢܐ. ܐܢܝ ܡܢܕܝܢ̈ܐ ܝܢܐ ܕܪܩܘܒܠ ܗܝܡܢܘܬܐ، ܝܢܐ ܕܪܩܘܒܠ ܐܘܢܓܠܝܘܢ. ܟܬܝܒܐ ܝܠܗ ܓܘ ܟܬܒܐ ܩܕܝܫܐ: ܠܐ ܓܪܒܬ ܐܠܗܘܟ، ܒܐܡܪܐ ܝܠܗ ܩܐ ܣܛܢܐ. ܩܡܘ ܪܦܢ ܓܢܝ ܡܐܟܐ؟ ܗܘܢܐ ܠܝܬ ܠܝ، ܦܪܡܝܬܐ ܠܝܬ ܠܝ. ܩܡܘܕܝ؟ ܐܢܐ ܩܐ ܕܘܙܘܬܐ ܕܩܕ ܒܥܝܢ ܥܒܕܢܗ ܓܪܓ 100 ܩܐ 100 ܚܕ proof ܝܗܒܢ ܩܬܘܟ. ܡܫܡܥܝ، ܚܙܝ، ܚܝܘܬܝ ܚܙܐ ܠܗ. ܚܝܘܬܝ ܚܙܐ ܠܗ، ܒܥܘܬܝ ܚܙܐ ܠܗ، ܬܚܡܢܬܝ ܚܙܐ ܠܗ، ܚܘܒܝ ܥܡ ܐܢܫ̈ܐ ܚܙܐ ܠܗ. ܐܠܗܐ ܠܙܡ ܡܘܪܢ ܡܝܐ ܩܐ ܕܝܝ ܠܐܟܐ ܣܘܝܕܙܝܬ ܠܟܠܐ ܠܐܟܐ ܬܢܐ ܗܝ ܩܫܐ ܒܢܝܡܝܢ ܕܘܙ ܐܡܪܬ. ܚܙܝܡܘܢ، ܥܒܘܕܘܢ. ܐܠܗܐ ܓܪܓ ܗܘܐ ܩܕ ܐܢܐ ܗܘܐ ܠܝ ܚܕ ܐܝܩܪܐ، ܚܕ honor ܗܘܐ ܠܝ ܓܘ ܚܝܘܬܝ. ܐܠܗܐ ܓܘܝ ܝܠܗ. ܓܪܓ ܡܒܝܢ ܡܢ ܒܕܪ، ܓܘ ܦܘܠܚܢܐ ܕܝܝ، ܓܘ ܥܒܕܐ ܕܝܝ، ܓܘ ܬܚܡܢܬܐ ܕܝܝ، ܓܘ ܫܘܠܢܐ ܕܝܝ، ܓܘ ܝܗܒܠܬܝ ܫܩܠܬܝ ܡܢ ܐܢܫ̈ܐ، ܓܘ ܚܘܒܝ ܩܐ ܐܢܫ̈ܐ، ܓܘ ܠܐ ܡܣܠܝܬܐ ܕܐܚܪ̈ܢܐ. ܐܗܐ ܝܠܗ ܗܝ ܟܘܕܐ، ܐܗܐ ܝܠܗ ܗܘ ܡܢܕܝ ܕܩܕ ܒܥܐ ܬܢܝ ܠܗ ܩܐ ܕܐܗܐ ܣܛܢܐ، ܩܐ ܕܝܠܗ ܚܕ ܗܕܟܐ ܚܝܬܪܝ، ܚܕ ܗܕܟܐ ܡܗܝܪܐ، ܠܫܢܐ ܕܝܢ ܒܬ ܐܡܪܚ. ܐܢ ܐܚܢܢ ܐܕܝܘܡ ܝܘܡܐ ܗܘܚ ܚܕ ܗܕܡܐ ܡܢ ܚܕ ܐܦܫܝܢܐ، ܚܙܝܡܘܢ ܕܐܟܝ ܫܘܚܠܦܬܐ ܝܠܗ ܬܚܡܢܬܐ ܕܒܪܢܫܐ ܡܢ ܟܡܐ ܫܢ̈ܐ ܩܡ ܐܕܝܐ ܗܠ ܐܕܝܘܡ ܝܘܡܐ. Individualism، ܗܘ ܡܢܕܝ ܕܩܕ ܩܬܝ ܥܒܝܕܐ ܝܠܗ ܚܕ ܐܢܫܐ ܦܪܨܘܦܝܐ، ܐܕܝܘܡ ܝܘܡܐ ܝܠܗ ܗܘ interest ܒܘܫ ܚܝܠܢܬܐ ܩܕ ܐܢܐ ܐܝܬ ܠܝ ܘܐܗܐ ܡܢܕܝ propaganda ܥܒܕܘܢ. ܩܕ critic ܕܚܕ ܕܗܘ ܐܚܪܢܐ ܡܙܕܘܥܐ ܝܠܗ، ܡܢܟܘܦܐ ܝܠܗ. ܠܐ ܒܥܝܢ ܩܕ ܟܠ ܐܢܫܐ critic ܥܒܕܘܢ. ܡܢܘܟ ܣܙܓܘܪܢ، ܡܢ ܐܚܕܐ ܣܙܓܘܪܢ، ܡܢ ܟܠ ܣܙܓܘܪܢ، ܡܢ ܕܐܗܐ ܬܚܡܢܬܐ، ܡܢ ܕܗܘ ܦܪܨܘܦܐ، ܡܢ ܕܗܘ ܐܢܫܐ، ܐܘܦ ܐܢ ܗܘܝ ܪܒܐ ܬܚܡܢܝܬ̈ܐ ܦܪ̈ܝܫܐ ܚܕ ܡܢ ܕܗܘ ܐܚܪܢܐ، ܒܚܫܒܢ ܐܗܐ ܡܪܕܘܬܐ ܝܠܗ، ܣܝܒܝܠܝܙܨܝܐ ܝܠܗ، ܩܕ ܐܢܐ ܡܢ ܟܠ ܣܙܓܪܢ. ܬܢܝ ܟܡܐ ܨܦܝܝ ܐܢܫܐ ܝܠܗ، ܡܢ ܟܠ ܣܙܓܘܪܐ ܝܠܗ. ܐܝܢܐ ܐܕܝܘܡ ܝܘܡܐ ܐܚܢܢ ܐܗܐ concept ܕܚܕ ܥܡܐ، collective community، ܗܕܟܐ ܓܘܢܝܬܐ، ܐܚܢܢ ܡܘܢܫܝܐ ܝܘܚ. ܐܚܢܢ ܠܐ ܝܘܚ ܬܚܡܘܢܐ، ܐܢ ܥܕܢܐ ܥܒܪܚ ܓܘ ܚܕ ܕܘܟܐ، ܠܐ ܝܘܚ ܬܚܡܘܢܐ ܩܕ ܐܢܐ ܝܘܢ ܚܕ ܣܗܡܐ ܡܢ ܕܐܗܐ ܥܡܐ، ܐܢܐ ܝܘܢ ܚܕ ܣܗܡܐ ܡܢ ܕܐܗܐ ܥܕܬܐ، ܐܢܐ ܝܘܢ ܚܕ ܣܗܡܐ ܡܢ ܕܐܗܐ ܬܚܡܢܬܐ، ܘܒܥܝܢ ܩܕ ܐܗܐ ܬܚܡܢܬܐ، ܫܘܦܪܐ ܕܝܗ، ܫܘܠܢܐ ܕܝܗ، ܦܘܠܚܢܐ ܕܝܗ، ܛܒܬܐ ܕܝܗ، ܡܒܝܢܝ ܐܝܟ ܚܕ ܥܡܐ، ܐܝܟ ܚܕ ܒܝܬܐ، ܠܐ ܐܝܟ ܚܕ ܦܪܨܘܦܐ ܦܪܝܫܐ، ܩܕ ܓܪܓ ܗܘܐ ܡܢ ܩܕܡ ܥܡܐ، ܡܢ ܩܕܡ ܐܢܫ̈ܐ. ܚܠܛܐ ܕܝܢ ܐܗܐ ܝܠܗ، ܘܪܒܐ ܓܗ̈ܐ ܕܐܗܐ ܡܢܕܝ ܗܘܝܐ ܝܠܗ ܓܢܗܐ ܕܥܕܬܐ، ܓܢܝܐ ܕܪܠܝܓܝܐ. ܩܡܘܕܝ؟ ܣܒܒ ܦܘܪܩܢܐ ܦܪܨܘܦܝܐ ܕܝܝ، спасение ܕܓܢܝ ܝܠܗ ܒܐܬܝܐ ܩܕܡܬܐ. ܡܫܝܚܐ ܗܕܟܐ ܠܐ ܝܠܗ ܬܚܡܘܢܐ. ܡܫܝܚܐ ܬܚܡܘܢܐ ܝܠܗ ܩܕ ܒܚܙܝܐ ܕܐܗܐ ܕܒܝ ܝܠܗ ܣܒܒ ܩܕ ܡܫܝܚܐ ܩܛܠ ܠܗܘܢ. ܩܡܘܕܝ؟ ܣܒܒ ܩܐ ܓܢܗ ܠܐ ܡܘܬܒ ܠܗ ܩܕܡܬܐ. ܩܕܡܬܐ ܡܘܬܒ ܠܗ ܥܡܐ، община، community، ܐܢܫ̈ܐ، ܕܘܢܝܐ، ܥܕܬܐ، ܥܠܡܐ. ܚܪܬܐ ܓܢܗ. ܐܢ ܠܐ ܡܨܝ ܗܘܐ ܬܢܝ ܗܘܐ ܐܢܐ ܒܪܘܢܐ ܕܐܠܗܐ ܝܘܢ، ܐܢܐ ܨܦܝܝ ܝܘܢ، ܡܢ ܐܠܗܐ ܨܦܝܝ ܝܘܢ، ܡܢ ܐܢܫ̈ܐ ܨܦܝܝ ܝܘܢ، ܦܪܩ ܠܗ ܚܫ ܠܗ. ܩܐ ܕܝܡܘ ܥܠܡܐ ܡܘܕܝ، ܐܢܐ ܬܢܘܢ ܬܘܕܝ ܬܘܕܝ ܠܐ ܕܝ ܠܐ ܕܝ. ܩܡܘܕܝ ܓܪܓ ܐܙܠܢ ܗܠ ܡܘܬܐ ܒܬܪ ܕܐܗܐ ܡܢܕܝ؟ ܣܒܒ ܦܘܪܩܢܐ ܕܐܚܪܢܐ ܩܬܗ ܝܗܘܐ ܐܢܢܩܝܐ. ܐܕܝܘܡ ܝܘܡܐ ܦܘܪܩܢܐ ܕ общество ܩܐ ܕܝܢ ܠܐ ܝܠܗ ܐܢܢܩܝܐ. ܝܘܢ ܥܠ ܓܢܝ ܬܚܡܘܢܐ. ܓܢܝ ܒܥܝܢ ܗܘܢ، ܡܢܕܝ ܕܒܥܝܢ ܗܘܢ، ܘܥܠ ܕܐܗܐ ܡܢܕܝ ܒܥܝܢ ܓܢܝ ܡܡܛܢܗ ܒܟܠ ܚܕ ܐܘܪܚܐ ܕܗܘܝܬܐ ܝܠܗ. ܐܗܐ ܝܠܗ ܠܐ ܐܚܟܝ ܦܪܘܒܠܡܐ ܕܐܢܝ LGBT، ܝܠܗ ܦܪܘܒܠܡܐ ܕܟܠ ܚܕ ܦܪܨܘܦܐ ܓܘ ܟܠ ܚܕ ܬܚܡܢܬܐ. ܣܒܒ ܐܢܐ ܠܒܝ ܒܛܠܒܐ ܝܠܗ ܗܕܟܐ ܗܘܢ، ܐܢܐ ܐܝܬܠܝ ܙܕܩܐ ܘܗܩܘܬܐ ܗܘܢ ܕܐܟܝ ܕܐܢܐ ܒܥܝܐ. ܠܐܟܐ ܝܠܗ община، community، ܥܒܪܐ ܓܘ второстепенный. ܐܢܐ ܝܠܗ второстепенный ܡܢܕܝ. ܐܢ ܗܕܟܐ ܗܘܝܐ ܐܗܐ индивидуализм، ܒܬ ܠܒܠܐ ܠܢ ܥܠ ܚܕܟܡܐ ܐܘܪ̈ܚܬܐ، ܒܬ ܠܒܠܐ ܠܢ ܥܠ ܚܕܟܡܐ power، ܩܕ ܚܪܬܐ ܠܐ ܡܨܚ ܡܢ ܬܡܐ ܓܡܥܚ ܠܗܘܢ ܐܢܫ̈ܐ. ܩܕܡܝܬܐ، ܥܡ ܐܢܫ̈ܐ ܥܡ ܚܕܕܐ ܗܘܐ، ܐܘܦ ܚܕ ܟܠܦܬ، ܚܕ family ܥܡ ܚܕܕܐ ܗܘܐ. ܩܡܘܕܝ؟ ܣܒܒ ܠܐ ܡܨܝܬ ܗܘܐ ܐܟܠܬ ܗܘܐ ܫܬܝܬ ܗܘܐ. ܠܐ ܡܨܝܬ ܗܘܐ ܚܝܬ ܗܘܐ ܐܢ ܠܐ ܗܘܝܬ ܗܘܐ ܓܘ ܚܕ община. ܐܢ ܠܐ ܗܘܝܬ ܗܘܐ ܥܡ ܒܒܘܟ، ܥܡ ܝܡܘܟ، ܣܒܒ ܡܢܕܝ ܐܝܬ ܗܘܐ، ܐܪܥܢܐ ܐܝܬ ܗܘܐ، ܝܗܘܐ ܕܟܠ. ܐܕܝܘܡ ܝܘܡܐ ܐܢܐ ܐܝܟ ܓܢܝ ܚܕ ܦܪܨܘܦܐ ܦܪܝܫܐ ܡܢ община، ܡܨܢ ܐܟܠܢ، ܡܨܢ ܫܬܢ، ܡܨܢ ܐܙܠܢ ܚܕ ܕܘܟܐ ܦܠܚܢ، ܩܐ ܓܢܝ ܚܝܢ. ܘܐܗܐ ܪܒܐ ܗܘܐ ܠܗ ܣܒܒ ܩܕ ܐܢܐ ܢܝܚܐ ܢܝܚܐ ܦܪܫܢ. ܐܝܡܝܓܪܨܝܐ ܥܒܕܢ، ܦܪܫܢ، ܬܚܡܢܬܝ ܦܪܝܫܬܐ ܝܠܗ، ܫܘܠܢܝ ܦܪܝܫܐ ܝܢܐ، ܐܝܕܝܘܠܘܓܝ ܦܪܝܫܐ ܝܢܐ. ܐܝܢܐ ܠܐ ܓܪܓ ܡܫܢ ܐܗܐ ܦܪܫܬܐ ܡܢ ܓܢܝ، ܐܗܐ личность ܩܕ ܩܐ ܓܢܝ ܐܢܐ ܒܪܝܐ ܝܘܢ، ܓܪܓ goal ܕܝܗ، ܟܠ ܕܝܗ، ܗܘܐ ܩܕ ܕܐܟܝ ܐܢܐ ܡܨܢ ܗܝܪܢ ܩܕ ܐܬܪܝ، ܥܕܬܝ، ܐܘܡܬܝ، ܐܢܫ̈ܝ ܐܙܠܝ ܠܩܕܡܐ. ܡܬܢܐ ܩܕܡܝܬܐ община ܕܐܟܝ ܥܒܕܐ ܗܘܐ ܦܝܠܣܘܦ̈ܐ ܓܪܝܩ̈ܐ، ܕܐܟܝ ܥܒܕܐ ܗܘܐ ܐܢܫ̈ܐ 2000 ܫܢ̈ܐ 500 ܩܕܡ ܐܕܝܘܡ ܝܘܡܐ، ܘܐܢܐ ܕܐܟܝ follow ܥܒܕܢ ܐܗܐ ܡܢܕܝ، ܐܝܟ ܚܕ ܡܢܕܝ ܕܩܕ protect ܥܒܕܘ ܠܗ. ܠܐ ܐܝܟ ܚܕ ܡܢܕܝ ܕܩܕ ܝܠܗ ܚܝܫܐ ܠܩܕܡܐ ܘܦܪܝܫܐ ܡܢܗ. ܐܘܐ ܡܢܕܝ ܝܠܗ ܪܒܐ ܐܢܢܩܝܐ، ܘܡܫܝܚܐ ܥܠ ܛܘܪܐ ܐܗܐ ܡܢܕܝ ܪܒܐ ܨܦܝܝ ܡܚܙܘܝܐ ܝܠܗ، ܩܕ ܗܕܘܪܢ ܓܢܝ ܩܐ ܦܘܠܚܢܐ ܩܐ ܥܡܐ، ܠܐ ܩܐ ܦܘܠܚܢܐ ܩܐ ܦܘܪܩܢܐ ܕܓܢܝ. ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܐܢܐ ܪܒܐ ܓܗ̈ܐ ܒܘܬ ܨܘܡܐ ܗܘܡܙܡܢ ܘܬܚܡܢܬܝ ܕܝܠܗ ܪܒܐ ܕܐܟܝ ܬܢܝ ܨܦܝܬܐ ܘܐܢܐ ܥܒܕܘܢ، ܐܘ ܡܢܕܝ ܕܡܪܘܢ ܕܐ ܥܒܕܘܢ. ܐܢܐ ܒܥܝܢ ܩܕ ܓܘ ܕܐܗܐ ܨܘܡܐ ܐܕܝܘܡ ܗܘܝ ܠܢ ܚܕ ܢܝܫܐ، ܗܘܝ ܠܢ ܚܕ goal، ܒܐܡܪܝ ܐܢܓܠܣܢܝ̈ܐ، ܩܕ ܗܘܚ ܚܕ ܣܗܡܐ ܕܐܟܝ ܬܢܝ ܡܪܐ ܕܚܘܠܡܢܐ، здоровье ܓܘ ܚܕ ܥܡܐ. ܘܠܐ ܫܒܩܚ ܩܕ ܬܚܡܢܝܬ̈ܐ ܥܕܬܢܝ̈ܐ ܕܝܢ، ܬܚܡܢܝܬ̈ܐ ܕܗܝܡܢܘܬܐ ܕܝܢ، ܬܚܡܢܝܬ̈ܐ ܕܬܢܚ ܦܘܠܝܛܝܩܝ̈ܐ ܕܝܢ، ܬܚܡܢܝܬ̈ܐ ܕܥܡܐ ܕܝܢ، ܝܥܢܝ ܠܐ ܫܒܩܚ ܩܕ давление، ܚܕ ܚܝܠܐ، ܚܕ ܝܘܩܪܐ ܡܢ ܒܕܪ، ܕܐܟܝ ܬܢܝ ܫܚܠܦ ܠܗܘܢ ܐܢ ܡܒܘܥ̈ܐ ܐܢܢܩܝ̈ܐ ܩܕ ܫܩܝܠܚ ܡܢ ܗܝܡܢܘܬܐ ܡܢ ܝܫܘܥ ܘܡܘܚܙܝܐ ܠܗ ܩܐ ܕܝܢ، ܠܐ ܐܚܟܝ ܥܠ ܛܘܪܐ ܐܝܢܐ ܓܘ ܟܠ ܚܝܘܬܗ. ܐܢ ܠܐ ܗܝ ܥܕܢܐ ܒܬ ܗܘܚ ܐܚܢܢ ܕܐ ܚܕ ܣܗܡܐ ܡܢ ܕܐܢ ܐܢܫ̈ܐ ܕܩܕ ܣܝܩܐ ܝܢܐ ܥܠ ܛܘܪܐ ܘܒܥܝ ܡܫܝܚܐ ܡܨܠܝ ܠܗ ܡܢ ܬܡܐ. ܐܢ ܐܢܐ ܐܕܝܘܡ ܝܘܡܐ ܗܡܢܢ ܩܕ ܐܝܟ ܚܕ ܦܪܨܘܦܐ ܒܢܘܫܝ ܡܨܢ ܚܝܢ ܘܐܝܬ ܠܝ ܗܩܘܬܐ ܟܠ ܡܢܕܝ ܕܥܒܕܢ ܥܒܕܢ، ܐܢܐ ܝܘܢ ܚܕ ܡܢ ܕܐܢܝ ܐܢܫ̈ܐ ܕܩܕ ܣܝܩܢ ܠܛܘܪܐ ܩܐ ܡܫܝܚܐ ܡܪܢ ܨܠܝ. ܐܢܝ ܬܚܡܢܝܬ̈ܐ ܕܝܘܟ ܠܐ ܝܠܗ ܩܐ ܕܝܝ ܠܙܡ. ܘܐܢ ܡܒܘܥܐ ܕܚܝܘܬܝ، источник ܕܚܝܘܬܝ ܕܝܝ، ܗܘܝ ܡܢܕܝܢ̈ܐ ܕܩܕ ܝܢܐ، ܠܐ ܝܢܐ ܒܠܚܡܐ ܓܘ ܚܕ многонациональное общество، многоконфессиональное общество، ܐܝܟܐ ܕܗܝܡܢܘܝܬ̈ܐ ܪܒܐ ܝܢܐ، ܬܘܒܕܝܬ̈ܐ ܪܒܐ ܝܢܐ، ܥܠܡܐ ܪܒܐ ܝܠܗ، ܚܒܝܫܘܬܐ ܪܒܐ ܝܠܗ، ܚܘܝܬܐ ܝܢܐ ܪܒܐ، ܐܢܐ ܐܘܦ ܡܢ ܚܐܪܘܬܐ، ܡܢ ܕܝܡܘܩܪܛܝܐ ܒܢܦܠܢ. ܗܘ ܡܢܕܝ ܕܩܕ ܡܢ ܟܠ ܒܘܫ ܫܦܝܪܐ ܝܠܗ، ܗܠ ܐܕܝܐ ܦܝܫܐ ܒܪܝܐ ܒܒܪܢܫܐ. ܐܝܢܐ ܠܐ ܓܪܓ ܡܢܫܢ ܩܕ goal ܕܝܝ، ܬܝܠ ܕܝܝ، ܩܕܡܝܬܐ ܝܠܗ ܩܕ ܚܝܝ، ܐܢ ܒܚܝܝܢ، ܠܐ ܚܝܢ ܐܚܟܝ ܩܐ ܓܢܝ. ܝܘܢ ܚܕ ܣܗܡܐ ܒܚܝܐ ܐܝܢܐ ܩܐ ܛܒܬܐ ܕܐܢܫ̈ܐ، ܩܐ ܒܘܬ ܕܐܗܐ ܕܓܡܥܬܐ ܥܡ ܚܕܕܐ، ܫܪܟܬܐ ܥܡ ܚܕܕܐ، ܦܠܚܬܐ ܥܡ ܚܕܕܐ، ܝܠܗ ܪܒܐ ܐܢܢܩܝܐ. ܘܐܢܝ ܪܒܘܠܘܨܝܐ ܓܘܪܐ ܩܐ ܕܘܢܝܐ ܕܩܕ ܗܘܝܐ ܝܢܐ، ܬܚܡܢܝܬ̈ܐ ܫܘܚܠܦܐ ܝܢܐ، ܠܐ ܝܠܗ ܫܘܚܠܦܐ ܚܕ ܐܢܫܐ ܬܪܝ، ܫܘܚܠܦܐ ܝܠܗ ܥܡܐ. ܐܘܦ ܐܢ ܚܕ ܐܢܫܐ ܬܘܚܡܢܐ ܝܠܗ، ܐܝܢܐ ܛܘܝܐ ܝܠܗ ܒܬܪ ܗܕܡ̈ܐ، ܒܬܪ ܪܒܐ ܐܢܫ̈ܐ ܩܕ ܐܙܠܚ ܐܗܐ ܡܢܕܝ ܫܚܠܦܚ ܠܗ. ܩܐ ܒܘܬ ܕܐܗܐ ܚܝܘܬܐ ܓܘ ܐܦܫܝܢܐ، ܚܝܘܬܐ ܓܘ ܚܕ community، ܝܠܗ ܪܒܐ ܪܒܐ ܐܢܢܩܝܬܐ. ܐܬܝܬܐ ܠܥܘܡܪܐ ܝܠܗ ܐܢܢܩܝܬܐ، ܡܕܪܫܬܐ ܝܠܗ ܐܢܢܩܝܬܐ، ܒܝܬ ܨܘܒܝ ܝܢܐ ܐܢܢܩܝܐ، ܦܘܠܝܛܝܩܐ ܝܠܗ ܐܢܢܩܝܬܐ ܐܕܝܘܡ، ܣܒܒ ܐܝܬ ܠܗ ܚܝܠܐ، ܐܝܬ ܠܗ autorité ܥܠ ܕܝܢ، ܐܝܢܐ ܩܕ ܫܚܠܦܐ، ܐܝܢܐ ܩܕ ܡܨܚ ܫܚܠܦܚ ܠܗ، ܐܚܢܢ ܓܪܓ ܝܕܥܚ ܡܘܕܝ ܬܪܣܘܝܢ ܝܠܗ، ܘܠܐ ܥܒܕܚ ܠܗ ܡܕܝܢܬܢ ܦܘܣܛܝܢܝܐ، ܥܘܡܪܢ ܦܘܣܛܝܢܝܐ، ܐܝܟܐ ܕܡܨܐ ܩܛܠ ܠܢ، ܐܝܟܐ ܕܡܨܐ ܐܘܪܚܢ ܘܚܝܘܬܢ ܫܚܠܦ ܠܗ ܒܠܫܢܐ ܚܠܝܐ ܘܒܡܟܝܟܘܬܐ. ܐܝܟ ܕܣܛܢܐ ܥܒܕܐ ܝܠܗ ܩܐ ܡܫܝܚܐ، ܒܪܘܢܐ ܕܐܠܗܐ ܝܘܬ. ܚܙܝܡܘܢ ܟܡܐ ܚܝܬܪ، ܐܢܬ ܒܪܘܢܐ ܕܐܠܗܐ ܝܘܬ. ܬܢܝ ܩܐ ܕܐܢܝ ܟܐܦ̈ܐ، ܩܡܘ ܙܚܡܬ ܒܓܪܫܐ، ܩܡܘ ܛܥܬܐ ܕܩܨܐ ܬܦܘܚܐ؟ ܬܢܝ ܟܐܦ̈ܐ ܚܕ ܬܪܝ ܒܬ ܗܘܝ ܠܟ ܡܐܟܘܠܟܢ. ܡܘܕܝ ܝܠܗ ܟܬܘܢ ܠܗ ܩܐ ܕܝܘܟ؟ ܠܐ ܝܠܗ ܟܬܘܢ. ܐܝܢܐ ܒܚܙܝܬܘܢ ܕܐܟܝ ܡܨܝ ܒܚܒܪ̈ܢܐ ܚܠܝ̈ܐ ܫܦܝܪ̈ܐ ܥܠܕܝ ܩܬܢ، ܥܠܕܝ ܩܐ ܝܠ̈ܐ ܙܥܘܪ̈ܐ ܕܝܢ، ܘܦܠܛܝ ܠܢ ܡܢ ܐܘܪܚܐ ܕܫܪܪܐ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ، ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܨܘܡܐ ܕܝܘܟܘܢ ܕܐ ܗܘܐ ܩܒܝܠܐ. ܩܐ ܕܐܢܝ ܕܩܐ ܕܝܢܐ ܒܢܘܢ̈ܐ ܒܢܬ̈ܐ ܝܠ̈ܐ ܙܥܘܪ̈ܐ، ܓܘܢܩ̈ܐ ܚܡܬ̈ܐ، ܪܟܘܡܢܕܨܝܐ ܕܝܝ ܝܠܗ ܩܕ ܥܕܢܐ ܕܨܘܡܐ، ܝܘܡܐ ܕܚܕܒܫܒܐ، ܡܨܝܬܘܢ ܥܒܕܝܬܘܢ ܒܝܬܘܬ̈ܐ ܕܓܢܘܟܘܢ ܚܕܟܡܐ sandwich، ܒܘܬܪܒܪܘܕܝ ܥܒܕܝܬܘܢ، ܡܬܝܬܘܢ ܓܘ ܚܕ ܣܘܡܩܐ، 10 ܕܢ̈ܐ، 5 ܕܢ̈ܐ، ܟܡܐ ܕܝܠܗ، ܐܢ ܥܕܢܐ ܒܪܚܫܐ ܝܬܘܢ ܝܗܒܝܬܘܢ ܩܐ ܕܐܢܝ ܡܣܟܢ̈ܐ ܕܩܕ ܓܘ ܥܠܘܠܐ ܝܢܐ، ܠܐ ܒܩܘܪܐ ܟܘ ܡܢܕܝ. ܠܐ ܝܠܗ ܠܙܡ ܟܘ ܐܢܫܐ ܠܐ ܝܕܥ، ܠܐ ܚܙܐ، ܠܐ، ܚܫ ܠܘܟܘܢ 5 ܕܢ̈ܐ ܠܚܡܐ ܒܓܘܒܬܐ ܒܩܠܒܨܐ ܫܩܘܠܘܢ ܡܘܒܬܐ. ܗܒܠܘܢ ܩܐ ܕܐܢܝ ܡܣܟܢ̈ܐ ܕܩܕ ܝܢܐ ܓܘ ܥܠܘܠܢ̈ܐ، ܩܕ ܝܢܐ ܟܦܝܢ̈ܐ. ܐܗܐ ܡܢܕܝ ܚܘܫ ܗܘܐ ܩܐ ܕܝܘܟܘܢ ܚܕ ܦܪܟܬܝܟܐ ܕ50 ܝܘܡܢ̈ܐ ܕܨܘܡܐ ܩܕ ܝܠܗ ܪܒܐ ܪܒܐ ܨܦܝܝ ܘܫܦܝܪܐ ܒܚܫܒܐ. ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܢܝܩܐ، ܐܘܬܪܝ، ܓܘܪܡܝ، ܐܠܝܙܒܝܬܐ، ܡܪܓܪܝܬܐ، ܐܠܝܙܒܝܬܐ، ܡܪܝܐ، ܥܒܕܫ، ܢܛܫܐ، ܕܘܝܕ، ܢܘܒܪ، ܐܝܕܝܟ، ܦܪܢܣ، ܐܝܪܡܐ. ܘܦܪܝܫܐܝܬ ܡܩܪܒܚ ܠܗ ܥܠ ܢܝܬܐ ܕܠܝܙܐ، ܚܬܐ ܕܦܒܠܝܟ ܘܢܬܝܠܐ ܩܕ ܝܠܗ ܡܘܢܝܚܠܗ ܚܕ ܬܪܝ ܫܒ̈ܬܐ ܬܠܬܐ ܡܢ ܩܕܡ ܐܕܝܐ. ܐܕܝܘܡ ܝܘܡܐ ܒܬ ܥܒܕܝ ܛܥܡܬܐ ܕܪ̈ܚܡܐ ܩܬܘ ܐܢܝ ܘܒܪܬܐ ܕܐܚܘܢܗ، ܟܠܦܬܐ ܕܝܗ، ܒܬ ܥܒܕܝ ܛܥܡܬܐ ܕܪ̈ܚܡܐ ܩܐ ܠܝܙܐ، ܘܡܢ ܒܬܪ ܦܪܩ ܠܢ ܒܬ ܨܠܚ ܠܬܚܬ ܓܘ ܨܠܘܢܐ ܕܥܘܡܪܐ ܘܒܬ ܫܪܟܚ ܓܘ ܚܫܐ ܕܝܗ. ܐܠܗܐ ܡܢܚ ܠܗܘܢ ܟܠܗ، ܐܠܗܐ ܡܢܚ ܠܗ ܠܝܙܐ ܦܪܝܫܐܝܬ، ܘܐܠܗܐ ܢܛܪ ܩܐ ܟܠܘܟܘܢ ܩܕ ܗܘܝܬܘܢ ܓܘ ܨܘܡܐ ܘܓܘ ܨܠܘܬܐ ܘܓܘ ܥܒܕܐ ܦܘܠܚܢܐ ܫܦܝܪܐ. ܟܝܡܚ ܫܦܝܪ ܟܠܢ ܒܗܝܡܢܘܬܐ ܘܒܣܒܪܐ، ܛܠܒܚ ܘܐܡܪܚ: ܡܪܢ ܡܪܚܡ ܥܠܢ. ܡܪܢ ܡܪܚܡ ܥܠܢ. ܒܒܐ ܕܪ̈ܚܡܐ، ܛܠܒܚ ܡܢܘܟ. ܦܪܘܩܢ ܝܣܘܦܬܢܢ ܘܡܕܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ. ܥܠ ܫܝܢܐ ܘܚܝܘܬܐ ܘܩܝܡܐ ܕܟܠܗ ܥܠܡܐ ܘܥܠ ܟܠܗ ܥܕܬܐ، ܒܛܠܒܐ ܝܘܚ ܡܢܘܟ. ܥܠ ܐܬܪܢ ܘܥܠ ܟܠܗ ܐܬܪ̈ܘܬܐ ܘܥܠ ܐܢܝ ܕܒܗܝܡܢܘܬܐ ܟܐ ܚܝܝ ܓܘܝܗܝ، ܒܛܠܒܐ ܝܘܚ ܡܢܘܟ. ܥܠ ܡܘܙܓܬܐ ܕܗܘܐ ܘܦܪܝܘܬܐ ܕܫܢܬܐ ܘܕܟܠܝܗܝ ܛܥܘܢܝܬ̈ܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ ܘܥܠ ܟܠܗ ܒܢܝ̈ ܬܫܡܫܬܐ، ܒܛܠܒܐ ܝܘܚ ܡܢܘܟ. ܥܠ ܐܒܗ̈ܢ ܐܦܣܩܘܦ̈ܐ ܢܛܘܪ̈ܐ ܕܗܝܡܢܘܬܐ ܒܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܒܘܣܡܐ ܕܡܪ̈ܥܢܐ ܘܐܚܬܐ ܕܚܫܢ̈ܐ ܘܟܠ ܐܝܟܐ ܪܘܚܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܐܢܝ ܕܢ ܘܐܢܝ ܕܦܪܝܫ ܠܗܘܢ ܫܘܢܝܗܝ ܡܢ ܒܝܢܬܢ، ܥܠ ܣܒܪܐ ܕܩܝܡܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܘܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܡܪܚܡ ܥܠܢ. ܡܪܢ ܪܚܡ ܥܠܢ. ܓܢܬܢ ܘܚܕܕܐ ܣܦܚ ܠܗܘܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܝܘܟ ܡܪܝܐ ܐܠܗܐ ܚܝܠܬܢܐ ܦܪܦܘܠܐ ܝܘܚ ܡܢܘܟ ܒܒܥܝܐ ܬܡܡ ܠܥܡܢ ܛܝܒܘܬܘܟ، ܡܫܦܟ ܒܐܝܕܢ ܡܘܗܒܬܘܟ، ܪ̈ܚܡܐ ܘܚܢܢܐ ܕܐܠܗܘܬܘܟ، ܗܘܝ ܠܚܘܣܝܐ ܕܚܘܒܐ ܘܠܫܘܒܩܢܐ ܕܚܛܝ̈ܬܐ ܕܟܠܢ ܕܡܪܥܝܬܘܟ. ܓܘܒܝ ܠܘܟ ܛܝܒܘܬܘܟ ܒܪ̈ܚܡܐ ܡܪܐ ܕܟܠ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܣܦܪܐ ܣܦܪܝ ܡܪܝܐ ܘܦܓܪܐ ܕܡܫܝܚܐ ܕܡܐ ܕܝܡܢܐ، ܥܠ ܡܕܒܚܐ ܩܕܝܫܐ ܒܓܕܘܬܐ ܘܒܚܘܒܐ، ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܘܐܝܕܟ ܠܝ ܡܣܟܢ̈ܐ ܣܒܝ ܘܦܓܪܐ ܕܡܫܝܚܐ ܕܡܐ ܕܝܡܢܐ، ܥܠ ܡܕܒܚܐ ܩܕܝܫܐ ܒܓܕܘܬܐ ܘܒܚܘܒܐ، ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܫܠܡܐ ܥܡܢ. ܫܘܒܚܐ ܠܒܒܐ ܘܒܪܘܢܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚܐ ܩܕܝܫܐ ܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܝܡܐ ܕܐܠܗܐ. ܡܢ ܥܠܡ ܠܥܠܡ ܐܡܝܢ ܘܐܡܝܢ. ܫܠܝܚ̈ܐ ܒܪܘܢܐ ܪ̈ܚܡܐ ܕܝܚܝܕܐ، ܨܠܝܡܘܢ ܗܘܐ ܫܝܢܐ ܓܘ ܒܪܝܬܐ. ܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܘܟ ܗܘܢ ܥܠ ܡܕܒܚܐ ܩܕܝܫܐ، ܥܡ ܟܠ ܕܢܨܚܠܗܘܢ ܣܗܕ̈ܐ ܕܩܪܡܠܗܘܢ. ܨܘܡܐ ܘܨܠܘܬܐ ܘܦܘܪܩܢܐ ܕܓܢܐ، ܬܚܡܢܐ ܕܡܫܝܚܐ ܠܒܒܗ ܘܠܪܘܚܗ. ܗܡܘܢܐ ܝܘܚ ܚܕ ܐܠܗܐ. ܒܒܐ ܐܚܝܢ ܕܟܠ. ܒܪܝܢܐ ܕܟܠ ܡܢܕܝܢ̈ܐ، ܕܟܐ ܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܗ ܒܪܝܬܐ، ܗܘ ܕܝܠܗ ܒܠܒܒܐ ܩܡ ܟܠܗ ܥܠܡܐ، ܘܠܐ ܦܝܫ ܠܗ ܒܪܝܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܦܪܟܢܐ ܕܒܒܐ، ܒܐܝܕܗ ܦܝܫ ܠܗ ܬܘܟܢܝܟܐ ܥܠܡܐ، ܘܒܪܝܐ ܟܠ ܡܢܕܝ. ܗܘ ܕܥܘܕܝܐ ܠܒܢܝ̈ܢܫܐ، ܘܥܒܕ ܦܘܪܩܢܐ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫ ܠܗ ܦܬܝܢܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܠܒܫ ܠܗ ܚܫܐ، ܘܦܝܫ ܠܗ ܙܩܝܦܐ ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ، ܘܡܝܬ ܠܗ ܘܦܝܫ ܠܗ ܩܒܝܪܐ، ܘܩܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܬܐ، ܘܣܩ ܠܗ ܠܫܡܝܐ، ܘܝܬܒ ܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܒܕ ܐܬܐ ܠܕܝܢܐ ܠܡܝ̈ܬܐ ܘܠܚܝ̈ܐ، ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܦܠܛ ܡܢ ܒܒܐ، ܪܘܚܐ ܡܚܝܢܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ، ܡܘܕܘܝܐ ܝܘܚ ܒܚܕܐ ܡܥܡܘܕܝܬܐ، ܫܘܒܩܢܐ ܕܚܛܝ̈ܐ، ܘܒܩܝܡܬܐ ܕܦܓܪܐ، ܘܒܚܝ̈ܐ ܕܠܥܠܡ. ܐܡܝܢ. ܨܠܚ ܫܠܡܐ ܥܡܢ. ܣܠܡܘܢ ܥܠ ܕܘܟܪܢܐ ܕܐܒܗ̈ܬܢ، ܩܬܘܠܝܩ̈ܐ ܘܐܦܣܩܘܦ̈ܐ، ܘܕܟܠܗ ܩܫܝܫ̈ܐ ܘܡܫܡܫܢ̈ܐ، ܘܒܬܘܠܝ̈ܐ ܘܒܬܘܠܝܬ̈ܐ، ܘܕܟܠܗ ܐܢܝ ܕܡܝܬ ܠܗܘܢ ܘܦܠܝܛ ܠܗܘܢ ܡܢ ܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ، ܘܕܟܠܗ ܐܒܗ̈ܬܢ ܘܐܚܘܢܘ̈ܬܢ، ܘܕܟܠܗ ܒܢܘܢ̈ܢ ܘܒܢܬ̈ܢ، ܘܕܟܠܗ ܡܠܟ̈ܐ ܡܗܝܡܢ̈ܐ، ܡܚܒܢ̈ܐ ܕܡܫܝܚܐ، ܘܕܟܠܗ ܢܒܝ̈ܐ ܘܫܠܝܚ̈ܐ، ܘܕܟܠܗ ܣܗܕ̈ܐ ܘܡܘܕܝܢ̈ܐ ܕܠܐܟܐ ܘܕܟܠ ܕܘܟܐ ܕܐܠܗܐ، ܕܩܡ ܩܠܝ ܠܢ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ، ܝܗܒܠ ܠܢ ܥܡܗ ܣܒܪܐ ܛܒܐ ܘܣܗܡܐ ܘܝܦܬܘܬܐ، ܕܚܝܐ ܒܡܠܟܘܬܐ ܕܫܡܝܐ ܒܪܚܡܐ. ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܐܚܘܢܘ̈ܬܝ، ܗܒܠܘܢ ܫܠܡܐ ܚܕ ܠܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܫܠܡܐ ܘܫܝܢܐ ܢܣܒܝ ܥܠܡܐ، ܫܝܢܐ ܕܥܠܡܐ، ܡܫܝܚܐ ܕܝܬ ܦܘܪܩܢܐ. ܙܪܘܥܐ ܚܝܘܬܐ ܒܒܢܝ̈ ܕܥܕܬܐ ܢܒܠܘܢ ܙܡܪܝ، ܐܡܝܪ̈ܐ ܫܘܒܚܐ ܠܫܡܐ. ܚܝ̈ܐ ܟܗܢ̈ܐ ܫܝܪ ܡܠܟ̈ܐ ܒܛܠ ܩܪܒܐ ܡܢ ܨܘܒܐ ܕܐܪܥܐ. ܢܕܪ ܠܟܢܫܐ ܕܣܗܕܘ̈ܬܟ ܠܟܘ ܩܪܡ ܟܠ ܥܕܢ ܘܙܥܘܪ، ܡܪܐ ܛܝܒܘܬܟ ܒܗܪܝܢ ܟܪܝܗܐ ܒܚܢܢܐ. ܐܘܫܬ ܐܝܕܐ ܕܘܬܪܢܐ ܕܟܠ ܗܘܠܝ ܬܠܝܣܝܢ ܡܪܢ ܘܨܠܝ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܠܝܠ ܗܘܝ ܗܘܢܘܟܘܢ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܕܟܪܐ. ܟܕ ܟܐ ܡܟܘܚܝ ܘܫܒܚܝ ܕܠܫܠܝܬܐ ܩܪܝ ܚܕ ܐܚܪܢܐ ܟܐ ܐܡܪܝ. ܟܕ ܓܪ ܡܛܐ ܙܒܢܐ ܘܕܥܬܝܕ ܥܒܕܢ ܚܫ ܥܒܕܢ ܩܪܒ ܠܡܘܬܐ. ܒܥܘ ܠܝ ܠܝܕ ܡܫܠܡ ܗܘܐ ܕܣܒ ܠܚܡܐ ܒܐܝܕܐ ܘܩܕܝܫܬܐ ܐܪܝܡܐ ܢܘܠܘܬܟ، ܐܠܗܐ ܘܝܚܝܕ ܟܠ ܥܒܕܝ ܠܟ ܘܐܡܪ ܘܟܣܝܐ ܠܬܠܡܝܕ̈ܐ ܘܟܕ ܐܡܪ ܣܒ ܐܟܘܠ ܡܢܗ ܟܠܟܘܢ. ܗܢܐ ܦܓܪ ܕܐܠܦܝܟܘܢ ܡܬܟܣܐ ܫܘܒܩܢܐ ܐܚܢܢ ܡܢ ܒܬܪ ܕܚܫܡ ܣܒ ܒܐܝܕܐ ܘܩܕܝܫܬܐ ܟܣܐ ܕܟܝܐ ܥܒܕܝ ܠܟ ܘܒܪܟ ܝܗܒܠ ܬܠܡܝܕ̈ܐ ܘܟܕ ܐܡܪ ܣܒ ܫܬܘ ܡܢܗ ܟܠܟܘܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܗ ܠܡܪܢ ܘܐܠܗܢ، ܒܪܚܡܢܘܬܐ ܕܛܝܒܘܬܘܟ، ܕܐܢܝ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܝܘܚ ܫܝܚܐ. ܒܫܪܪܐ ܟܕ ܠܐ ܝܘܚ ܫܝܚܐ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ، ܠܐܢܝ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܒܟܣܝܐ ܝܘܚ ܒܚܢܢܘܟ ܘܒܪܫܡܐ ܝܘܚ ܒܡܪܚܡܢܘܬܘܟ ܠܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܕܡܐ ܝܩܝܪܐ، ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ، ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܦܓܪܐ ܩܕܝܫܐ، ܒܫܡܐ ܕܡܫܝܚܐ ܡܪܢ ܝܫܘܥ ܡܫܝܚܐ، ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܥܡ ܟܠܢ ܐܕܝܐ ܘܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܒܙܕܘܥܬܐ ܘܐܝܩܪܐ ܩܪܒܢܚ ܠܐܪ̈ܙܐ ܕܦܓܪܐ ܘܕܡܐ ܝܩܝܪܐ ܕܦܪܘܩܢ، ܒܠܒܐ ܕܟܝܐ ܘܒܗܝܡܢܘܬܐ ܫܪܝܪܬܐ، ܕܟܪܚ ܚܫ̈ܐ ܘܬܚܡܢܚ ܒܩܝܡܬܐ، ܒܗܝ ܕܒܘܬ ܕܝܢ ܝܚܝܕܝܐ ܕܐܠܗܐ، ܦܓܪܐ ܡܝܘܬܐ ܘܓܢܐ ܡܠܝܠܬܐ ܘܥܕܬܢܝܬܐ، ܘܠܡܝܘܬܐ ܡܢ ܒܢܝ̈ܢܫܐ ܫܩܝܠ ܠܗ، ܘܒܢܡܘܣܐ ܡܚܝܢܐ ܘܦܘܩܕܢ̈ܐ ܩܕܝܫ̈ܐ ܩܡ ܩܪܒܢܢ ܡܢ ܚܠܬܐ ܝܠܝܕܝܬܐ ܕܫܪܪܐ، ܘܡܢ ܒܬܪ ܟܠ ܡܕܒܪܢܘܬܐ ܕܡܢ ܓܒܢ، ܪܫܝܬܐ ܕܓܢܣܢ، ܦܝܫܠܗ ܓܘܪܒܐ ܒܙܩܝܦܐ، ܘܩܝܡ ܠܗ ܡܢ ܒܝܬ ܡܝ̈ܬܐ ܘܣܠܩ ܠܗ ܠܫܡܝܐ، ܘܣܘܦܝ ܠܗ ܒܝܢ ܠܙܘ ܩܕܝܫܐ ܕܒܝܗ ܕܟܪܚ ܟܠܗ ܛܝܒܘܬܐ ܕܥܡܢ. ܐܚܢܢ ܚܕܟܐ ܒܚܘܒܐ ܫܦܝܚܐ ܘܒܨܒܝܢܐ ܡܟܝܟܐ ܩܒܠܚ ܡܘܗܒܬܐ ܕܚܝ̈ܐ ܕܠܥܠܡ، ܘܒܨܠܘܬܐ ܕܟܝܬܐ ܘܒܚܫܐ ܕܦܘܪܫܢܐ ܫܪܝܟܚ ܒܪܙܐ ܕܥܕܬܐ ܒܣܒܪܐ ܕܬܝܒܘܬܐ، ܟܕ ܕܥܪܚ ܡܢ ܣܟܠܘܬܢ ܘܦܫܡܚ ܥܠ ܚܛܝܬܢ، ܘܛܠܒܚ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ، ܫܠܩ ܣܟܠܘܬܐ ܠܫܒܒܢ. ܡܪܝܐ ܦܚܠܬܐ ܠܣܟܠܘܬܐ ܕܥܡܘܟ. ܕܐܟ ܠܘܢܬܪܬܢ ܡܢ ܟܠܗ ܡܟܪܙܘܬܐ. ܡܪܝܐ ܦܚܠܬܐ ܠܣܟܠܘܬܐ ܕܥܡܘܟ. ܟܕ ܣܦܝܐ ܓܢܬܢ ܡܢ ܢܩܬܐ ܒܠܒܒܘܬܐ. ܡܪܝܐ ܦܚܠܬܐ ܠܣܟܠܘܬܐ ܕܥܡܘܟ. ܫܩܠܚ ܩܘܕܫܐ، ܦܝܫܚ ܩܘܕܫܐ ܒܪܘܚܐ ܕܩܘܕܫܐ. ܡܪܝܐ ܦܚܠܬܐ ܠܣܟܠܘܬܐ ܕܥܡܘܟ. ܒܒܝܘܬܐ ܚܘܝܕܐ ܪܝܢܐ. ܫܠܡܘܬܐ ܘܚܕܕܐ ܫܘܬܦܘܬܐ ܕܪ̈ܙܐ. ܡܪܝܐ ܦܚܠ ܩܛܝ̈ܐ ܘܚܠܘܬܐ ܕܥܠܡ. ܕܗܘܐ ܠܢ ܡܪܝ ܠܩܝܡܬܐ ܕܦܓܪܢ ܘܠܦܘܪܩܢܐ ܕܓܢܬܢ. ܨܠܚ ܫܠܡܐ ܥܡܢ. ܡܚܫܚ ܠܢ ܡܪܢ ܘܐܠܗܢ ܕܐܡܝܢܐܝܬ ܟܠܚ ܩܡܘܟ ܕܠܐ ܡܘܡܐ ܒܠܒܐ ܕܟܝܐ ܘܒܚܘܪܦܬܘܬܐ، ܒܗܝ ܒܣܬܘܬܐ ܕܪ̈ܚܡܐ ܩܡ ܝܗܒܬ ܠܢ، ܟܠܢ ܥܡ ܚܕܕܐ ܩܪܚ ܠܘܟ ܘܗܕܟܐ ܐܡܪܚ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܒܫܡܝܐ ܐܘܦ ܒܐܪܥܐ. ܗܒܠ ܠܢ ܠܚܡܐ ܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܢ ܘܚܛܗܢ، ܐܝܟ ܕܐܘܦ ܐܚܢܢ ܫܒܝܩ ܠܢ ܚܝܒ̈ܢ. ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܘ ܡܪܝܐ ܐܠܗܐ ܚܝܠܬܢܐ ܐܠܗܢ ܛܒܐ ܘܒܒܢ ܡܠܝܐ ܪ̈ܚܡܐ، ܒܥܝܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܒܦܪܝܘܬܐ ܕܡܪܚܡܢܘܬܘܟ. ܠܐ ܝܐ ܡܪܝܐ، ܠܐ ܝܐ ܡܪܝܐ، ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܫܢܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܩܘܕܫܐ ܠܩܕܝܫ̈ܐ، ܚܫܝܚܐ ܝܠܗ ܒܫܠܡܘܬܐ. ܡܘܬܐ ܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܡܡ ܒܪ̈ܚܡܐ ܥܡ ܟܠܢ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ ܠܥܠܡ ܥܠܡܝܢ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ ܠܥܠܡ. ܦܪܘܐ ܕܡܪܢ ܠܡܗܝܡܢܬܐ ܕܬܠܚܘܣܝܐ ܕܚܘܒܐ ܠܥܠܡ ܥܠܡܝܢ. ܐܠܗܐ ܫܒܚܚ ܠܐܠܗܐ ܝܐ ܫܘܒܚܐ ܠܒܘܬ ܡܘܗܒܬܐ ܕܐܬܝܐ. ܨܠܚ ܫܠܡܐ ܬܫܒܘܚܬܐ ܡܪܝ ܘܐܝܩܪܐ، ܬܘܕܝܬܐ ܘܢܨܚܬܐ، ܩܘܒܠܛܝܒܘܬܐ، ܡܢܬܐ ܕܝܢܐ ܕܡܣܘܩܐ ܠܬܠܝܬܝܘܬܐ ܘܡܫܒܚܬܐ ܒܘܬ ܡܘܗܒܬܐ ܕܪ̈ܙܐ ܩܕܝܫ̈ܐ ܩܡ ܝܗܒܬܢ ܒܩܢܢܐ ܘܠܚܘܣܝܐ ܚܛܝܬ̈ܐ ܠܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘ ܕܩܡ ܒܪܟ ܠܢ ܟܠ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ، ܩܡ ܝܗܒܠ ܠܢ ܦܓܪܗ ܘܕܡܗ ܪܗܘܢܐ ܕܚܝ̈ܐ ܥܠܡܝܢܝ̈ܐ. ܗܘܝܬܐ ܒܪܟ ܠܟܢܫܢ. ܢܛܪܝ ܠܩܝܡܐ. ܕܟܝ ܠܗ ܥܡܢ. ܐܬܐ ܠܗ ܡܘܒܣܡ ܠܗ ܒܚܝܠܐ ܠܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܒܪܘܫ ܡܚܝܐ ܕܨܠܝܒܐ ܡܪܢܝܐ. ܗܘܝܬܘܢ ܚܬܝܡ̈ܐ ܘܢܛܝܪ̈ܐ ܡܢ ܟܠ ܚܘܙܕܓܐ ܕܫܘܥ ܓܠܝܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܨܠܚ ܓܠܬܐ ܓܘ ܕܝܠܗ ܛܥܡܬܐ ܕܪ̈ܚܡܐ ܥܠ ܐܢܝܬܐ ܕܠܝܙܐ، ܝܠܗ ܕܒܚܬܐ ܡܢ ܚܬܘ، ܐܚܘܢܘ ܘܒܪܬܐ ܕܐܚܘܢܘ، ܡܢ ܟܠ ܟܠܦܬ ܕܝܗ. ܐܠܗܐ ܡܢܚ ܠܗ، ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ ܘܗܢܝܘܬܐ ܒܣܝܡܘܬܐ ܩܬܘܟܘܢ ܟܠܘܟܘܢ. ܨܠܚ ܓܠܬܐ ܘܨܘܡܐ ܝܠܗ ܒܬ ܫܪܐ ܡܢ ܒܬܪ ܣܥܬ 4، 5 ܥܕܢܬܐ ܕܫܡܫܐ ܒܓܢܝܐ.